تمام. ܫܠܡܐ ܘܫܠܡܐ، ܟܛܠܒܝܢܐ ܫܦܩܘܢܐ ܡܢ ܢܫ̈ܐ ܗܘܝ ܩܛܪܐ ܘܡܫܬܒܚܪ ܠܢ ܐܫܡܘ. ܒܫܡܐ ܕܐܘ ܚܘܝܕܐ ܐܬܘܪܝܐ ܕܣܘܝܕ ܠܐܘ ܝܘܡܐ ܕܢܗܝܪܐ، ܐܢܐ ܐܫܡܝ ܢܘܪ ܐܣܝܐ ܘܟܬܘܝܢܐ ܐܝ ܡܕܒܪܢܝܬܐ ܕܐܝ ܬܚܪܙܬܐ ܕܐܕܝܘܡܐ. ܒܩܕܡܝܬܐ ܟܕܡܢܐ ܟܡܐ ܚܒܪ̈ܐ ܥܠ ܐܝ ܬܚܪܙܬܐ، ܟܕܨܟܪܝܢܐ ܐܡ ܡܝܟܪܘܦܘܢܬ ܕܐܝܕܝܟܘ، ܘܟܕܦܬܚܝܢܐ ܐܝܢܐ ܩܕ ܡܣܝܕܝܢܐ ܡܝܬܘܠ ܐܘ ܩܠܐ ܕܡܡܠܢܐ ܢܘܦܩ ܨܦܝܐ. ܐܝ ܬܚܪܙܬܝܕܢ ܟܡܝܕܐ ܡܕܐ ܫܥܬܐ، ܘܡܘܚܐ ܠܐ ܟܡܝܕܝܢܐ ܐܦܬܐ، ܘܟܬܘܐ ܠܢ ܙܒܢܐ ܠܫܘܐܠ̈ܐ ܘܠܘ ܣܘܕܐ، ܘܒܬܪ ܡܘ ܡܡܠܠܐ ܕܙܡܝܢܐ. ܟܛܠܒܝܢܐ ܫܦܩܘܢܐ ܩܐ ܚܪܬܐ ܡܐ ܗܢܝ ܕܠܐ ܟܦܗܡܝ ܐܘ ܠܥܙܐ ܡܥܪܒܝܐ، ܟܬܘ ܠܢ ܗܘܐ ܐܢܘ ܐܝ ܬܚܪܙܬܐ ܟܬܘܝܐ ܒܘ ܠܥܙܐ ܡܥܪܒܝܐ. ܘܐܕܘ ܟܕܙܢܐ ܠܘ ܡܡܠܠܢܐ ܩܕܡܝܐ ܕܐܝ ܬܚܪܙܬܐ، ܐܣܝܐ ܓܒܪܝܠ ܐܣܝ ܡܐ ܣܘܕܪܬܠܝܐ. ܓܒܪܝܠ ܡܝ ܥܠܝܡܘܬܘܕܗ ܗܘܝ ܚܦܝܬܐ ܒܘ ܦܘܠܚܢܐ ܐܘܡܬܢܝܐ، ܒܩܕܡܝܬܐ ܒܬܘܪܟܝܐ ܘܒܬܪ ܗܪܟܐ ܒܘ ܣܘܝܕ. ܝܕܝܥܐ ܝܘ ܐܝܟ ܐܣܝܐ ܘܡܕܒܪܢܐ ܠܘ ܦܘܠܚܢܐ ܐܘܡܬܢܝܐ. ܦܩܘܕ ܡܝܩܪܐ ܓܒܪܝܠ. ܬܘܕܝ ܣܝܓܝ ܢܘܪ. ܡܦܪܓܢ̈ܐ ܡܝܩܪ̈ܐ، ܫܠܡܐ ܘܐܝܩܪܐ ܘܬܘܕܝܬܐ ܠܘ ܚܘܝܕܐ ܐܬܘܪܝܐ ܕܡܚܕܪ ܠܗ ܐܘ ܝܘܡܢܐ ܕܢܗܝܪܐ، ܐܕܝܘܡܐ على أساس ܓܕܘܐ ܙܬܪ ܡܕܐ ܐܘ ܝܘܩܪܐ ܥܠ ܢܗܝܪ̈ܐ ܘܢܗܝܪ̈ܬܐ ܘܕܘܪܐ ܕܢܝܫ̈ܐ ܒܘ ܦܘܠܚܢܐ ܐܘܡܬܢܝܐ. ܒܗܢܐ ܒܫܥܬܐ ܟܝܟܐ ܨܥܒܐ ܝܘ ܚܕ ܡܥܒܪ ܟܠ ܡܕܐ، ܡܘܚܐ ܓܕ ܡܫܓܠܢܐ ܟܝܟܐ ܩܦܝܣܐܝܬ ܡܢ ܝܘ ܐܢ ܢܗܝܪ̈ܐ ܘܡܢ ܝܘ ܐܘ ܢܗܝܪܐ ܘܡܢ ܝܘ ܐܢ ܢܗܝܪ̈ܬܐ ܘܩܝ ܐܢܘ ܓܒܝܢܐ ܠܝܬ ܢܗܝܪ̈ܬܐ ܓܠܒܐ ܐܘ ܢܝܫ̈ܐ ܢܗܝܪ̈ܐ ܓܠܒܐ. ܠܓܢ ܕܥܒܪܝܢܐ ܒܘ ܗܢܐ ܒܘ ܫܘܐܠܢܐ ܟܠܙܡ ܗܘܐ ܠܢ ܚܝܪܬܐ ܐܫܡܘ ܬܫܥܝܬܢܝܬܐ تاريخية ܥܠ ܗܢܐ، ܥܠ ܐܝ ܡܬܛܘܪܢܬܐ ܕܗܘܝ ܒܐܢܫܘܬܐ بالنسبة ܠܘ ܦܘܠܚܢܐ ܕܢܗܝܪ̈ܐ. ܟܠܙܡ ܐܝܢܐ ܩܕ ܡܫܓܠܝܢܐ ܥܠ ܢܗܝܪ̈ܐ ܟܕܥܪܝܢܐ ܠܘ ܕܪܐ ܕ15، ܕ16 ܕܐܘܪܝܦܝ. ܟܕ ܟܐܡܪ ܐܘ ܦܝܠܣܘܦܐ ܪܒܐ ܒܪܢܪܕ ܪܣܠ، ܕܟܬܝܘ ܦܝܠܣܘܦܐ ܪܒܐ ܕܘ ܕܪܐ ܕ19، ܟܬܒ ܠܗ ܗܘܠ 90 ܟܬܒ̈ܐ، ܟܐܡܪ ܡܘ ܝܘܡܐ ܝܘܣܬܝܢܝܢܘܣ ܒܗܢܐ ܒܐܣܛܢܒܘܠ، ܒܘ ܒܝܙܢܣ، ܩܪܪ ܠܗ ܕܨܘܟܪ ܐܢ ܐܟܕܝܡܝܐ ܕܐܦܠܛܘܢ، ܕPlaton، ܡܘ ܝܘܡܐ ܗܘܐ ܒܕܐ ܠܗ ܕܪܐ ܥܬܘܡܐ ܥܠ ܐܘܪܘܦܐ ܕܓܪܫ ܠܗ ܐܠܦܐ ܐܫܢ̈ܐ. ܝܥܢܝ ܒ500 ܐܫܢ̈ܐ ܝܘܣܬܝܢܝܢܘܣ ܟܡ ܩܪܪ ܕܨܘܟܪ ܐܢ ܐܟܕܝܡܝܐ ܕPlaton ܘܗܢܐ ܟܡ ܣܒܒ ܠܕܪܐ ܟܘܡܐ ܕܓܪܫ ܥܠ ܐܘܪܘܦܐ ܐܠܦܐ ܐܫܢ̈ܐ. طبعا ܗܢܐ ܐܬܝ نتيجة ܕܐܝ ܡܫܝܚܝܘܬܐ ܫܪܐ ܠܗ ܒܘ ܡܕܢܚܐ ܡܨܥܝܐ ܘܦܪܝܣܐ ܒܝܢܐ ܥܡܝܕܢ، ܦܐܬ 300 ܐܫܢ̈ܐ ܗܘܠ ܕܐܝ ܡܫܝܚܝܘܬܐ ܗܘܝܐ ܐܝ ܣܓܝܘܬܐ ܒܗܢܐ ܒܘ ܒܝܙܢܣ ܘܡܩܪܪ ܕܣܝܡܝ ܐܝ ܡܫܝܚܝܘܬܐ ܐܘ ܕܝܢܐ ܕܝ ܕܘܠܐ. ܘܐܝܢܐ ܩܕ ܗܘܝ ܐܘ ܕܝܢܐ ܪܘܫܡܝܐ ܕܝ ܕܘܠܐ، ܒܕܠܗ ܐܢܩܐ ܟܡܣܬܥܡܠܝ ܐܘ ܗܢܐ ܐܘ ܕܝܢܐ ܒܣܝܣܐ ܘܒܕܠܗ ܟܕܘܟܬܝ ܥܠ ܥܡܐ ܘܡܥܒܪ ܐܝ ܦܘܠܝܛܝܩܝ ܒܓܘ ܕܝ ܡܫܝܚܝܘܬܐ. ܒܬܪ ܟܚܙܝܢܐ ܒܪܘܡܢܘܦܣ ܕܘ ܡܕܐ، ܐܘ ܦܦܐ ܒܕܐ ܠܗ ܟܚܟܡ ܥܠ ܐܘܪܘܦܐ ܟܠܗ، ܟܡܢܚܬ ܐܡ ܡܠܟ̈ܐ، ܟܡܥܠܐ ܐܡ ܡܠܟ̈ܐ، ܘܚܕ ܟܘܒܥ ܟܡܫܕܪ ܠܗ ܠܝ ܓܗܢܐ، ܘܚܕ ܟܘܒܥ ܟܡܫܕܪ ܠܗ ܠܝ ܡܠܟܘܬܐ، ܘܚܕ ܟܘܒܥ ܟܡܚܪܡ ܠܗ، ܘܒܘ ܫܟܠܢܐ ܐܝ ܥܕܬܐ ܒܕܐ ܠܗ ܟܚܟܡܐ، ܐܘ ܐܝ ܫܘܠܛܢܘܬܐ ܟܡܕܒܪܐ ܠܗ بشكل autoritaire وبشكل dogma طبعا، ܐܢܘ ܠܝܬ ܫܘܐܠܐ، ܐܢܘ ܟܠ ܡܕܐ ܗܘܟܐ ܝܘ ܟܠܙܡ ܡܩܒܠܝܬܘܢ ܠܗ. طبعا ܐܗܢܐ ܐܡ ܡܕܪܫܬܐ ܣܬܐ ܟܠܗ ܒܡܕܒܪܢܘܬܐ ܕܝ ܥܕܬܐ ܗܘܝܐ ܒܘܩܬܐ ܗܘܐ. ܐܝ ܥܕܬܐ ܡܕ ܗܘܐ ܠܗ ܐܘ ܗܢܐ ܐܘ ܛܥܢܐ ܕܝ ܐܕܪܐ ܕܘ ܥܡܐ ܟܠܗ ܥܠ ܪܘܚܐ، ܘܗܢܐ ܟܡܕܒܪܝ ܗܘܘ ܐܗܢܐ ܣܬܢܐ. ܐܡ ܡܕܪܫܬܐ. ܒܘܪܝܫܐ، طبعا، ܐܝܢܐ ܩܕ ܡܕܘܡܐ ܥܡ ܡܕܪܫܘܬܢܝ ܘܟܡܕܪܫܝ ܠܐ ܒܣ ܗܢܘ ܕܝܢܘ ܬܘܕܝܬܘ، ܐܠܐ ܟܡܕܪܫܝ ܐܗܢܘ ܐܝ ܝܘܠܦܢ̈ܐ ܐܚܪ̈ܢܐ ܣܬܢܐ، ܗܘ ܠܘ ܕܪܐ ܕ15 ܢܦܝܩܝ ܐܗܢܘ ܐܝ ܝܕܥܬܢ̈ܐ ܟܕ ܢܝܘܬܘܢ ܒܘ ܦܝܙܝܟ، ܟܕ ܟܘܦܪܢܝܟܘܣ ܒܘ ܐܣܬܪܘܢܘܡܝ، ܘܟܕ ܕܪܘܝܢ ܒܗܢܘ ܒܘ ܒܘܬܢܝܟ ܘܒܘ ܙܘܘܠܘܓܝ، ܗܢܝ ܒܕܠܗ ܟܡܫܝܠܝ ܫܘܘܠܐ ܘܟܙܢܝܘ ܟܡܬܝܩܢܝ ܠܐܢ مسائل بشكل ܐܡܦܝܪܝ، ܟܡܝܢܐ ܠܗ بشكل ܕتجارب ܕܟܚܘܙܡ، ܘܡܕܐ موقف ܡܝܟܠܝ ܬܐܬܐ ܕܟܬܝܘ ܕܘܓܡܬܝܬ، ܟܡܝܢܐ ܠܗ حكم من الأعلى ܝܥܢܝ ܐܬܝ، ܒܕܠܗ ܟܡܫܝܠܝ ܫܘܘܠܐ. طبعا ܐܗܢܘ ܐܟܬܘܝܘܬܘ ܘܐܗܢܘ التجارب ܕܐ ܐܢܣܢܐ ܬܢܝ ܚܠܩܐ ܐܢܩܐ ܫܠܩܐ ܕܟܬܘܒ̈ܐ ܘܡܦܟܪ̈ܢܐ ܘܦܝܠܘܣܘܦ̈ܐ ܕܒܕܠܗ ܟܡܫܝܠܝ. ܘܟܡܫܝܠܝ ܐܘ ܗܢܘ ܐܘ حكم ܕܘ ܕܝܢܘ ܘܟܡܫܝܠܝ ܐܘ حكم ܕܘ ܟܠܝܪܘܣ، ܝܥܢܝ ܐܘ ܟܠܝܪܘܣ، ܝܥܢܝ ܐܢ ܢܘܫ̈ܐ ܕܘ ܕܝܢܘ، ܐܢ ܝܩܫ̈ܐ ܘܚܣܝ̈ܐ ܘܦܛܪܝܪ̈ܟܐ، ܗܢܝ ܡܢ ܟܣܝܡܝ. ܘܐܢܐ ܗܝܪܐ ܕܘ ܙܒܢܘܐ ܐܝܢܐ ܩܐ ܟܕ ܕܝܟܪܬ، ܘܘܠܬܝܪ، ܘܓܢ ܓܐܟ ܪܘܣܘ، ܘܗܝܓܠ، ܒܕܠܗ ܟܬܒܝ ܘܟܢܫܪܝ أفكار ܕܕܬܐ، ܘܒܕܠܗ ܟܢܘܩܕܝ ܐܘ ܟܠܝܪܘܣ، ܘܣܡܐ ܦܠܚܘܢܘ ܕܡܢܬܫܪ ܠܗ ܠܘ ܟܢܘܫܝܘ ܪܒܘ، ܠܘ ܥܡܘ ܟܘܠܗ ܝܥܢܝ. ܐܘ ܦܝܠܘܣܘܦ ܐܝܡܢܘܐܝܠ ܟܢܬ ܕܥܐܫ ܒܝܢܢ 1724، 1800، ܟܐܡܪ ܐܥܠ ܐܝ ܢܗܝܪܘܬܐ. ܗܘ ܐܘ شرح ܕܝܕܗ ܟܐܡܪ ܐܝ ܢܗܝܪܘܬܐ ܐܘ ܢܦܘܩܐ ܕܘ ܐܢܣܢ ܡܝ ܠܘ ܡܛܝܘܬܐ. ܝܥܢܝ ܟܡܝܢܐ ܠܗ ܒܘ ܗܢܘ ܒܘ ܣܘܝܕܝ myndig، ܝܥܢܝ ܐܝܢܐ ܩܐ ܐܘ ܐܢܣܢ ܕܢܘܦܩ ܡܘ ܡܕܠܬܝܘ myndig، ܝܥܢܝ ܕܣܘܝܡ ܪܘܚܗ myndig، إنه ܗܘ ܟܡܩܪܪ عن نفسه، ܗܬܐ ܝܘ ܐܝ ܢܗܝܪܘܬܐ. ܐܝ ܢܗܝܪܘܬܐ ܠܬܝܘ ܐܘ ܝܘܠܦܢܘ، ܐܘ ܝܘܠܦܢܘ طبعا ܟܬܠܗ ܕܪܓܐ ܪܒܘ ܒܐܝ ܢܗܝܪܘܬܐ. ܒܣ ܐܝ ܢܗܝܪܘܬܐ ܚܕ ܗܘ ܕܡܩܪܪ عن نفسه ܕܢܘܦܩ ܡܝ ܠܘ ܡܛܝܘܬܐ ܕܗܘ ܟܣܝܡ ܠܗ ܥܠ ܪܘܚܗ. ܘܒܘ شكل ܐܢܘ إنه ܐܝ ܐܢܣܢܐ ܕܕܠܗ ܟܘܢ ܢܗܝܪܐ، ܟܘ ܒܩܪܪ ܗܢܐ ܥܠ ܪܘܚܝܗ، ܘܟܢܘܦܩܝ ضد ܕܘ ܟܠܝܪܘܣ، ܘܒܝܢܘܬܝܗ ܠܘ ܟܚܙܝܢܐ ܒܕܘܪܢ ܝܩܡܘܝܐ 15 ܘ16 ܘ17 ܕܟܝܬܘ ܢܫ̈ܐ ܝܥܢܝ. ܐܢ ܢܫ̈ܐ غلبة ܐܫܡܘܢܐ ܘܟܚܙܝܢܐ ܒܘܕܢ ܐܢ ܢܫ̈ܐ ܢܗܝܪܘܬܐ، ܒܬܪ ܡܘ ܕܪܐ ܕ18 ܘܕ19 ܘܒ20، ܟܚܙܝܢܐ ܐܢ ܢܫ̈ܐ ܟܡܘܚܠܛܝ ܙܬܐ. طبعا ܗܢܘ بالنسبة ܠܐܘܪܘܦܐ، ܐܝܡܬ ܛܘܪܢܘܬܐ ܟܡܕܘܡܘ، ܐܢܩܐ ܐܘ تأثير ܒܕܐ ܠܗ ܕܝܗܢܘ ܕܐܢ ܢܗܝܪ̈ܐ ܒܕܐ ܠܗ ܟܙܝܘ ܠܘ شرق، ܠܘ ܡܕܢܚܐ ܘܡܨܥܝܐ. ܘܓܒܝܢܐ ܒܘ ܪܝܫܘ ܐܝܢܐ ܩܕ ܒܕܐ ܠܗ ܐܝ ܡܫܝܚܝܘܬܐ ܟܬܘܐ ܡܕܪܫܘܬܐ ܓܒܝܢܐ ܕܟܡܠܦܝ ܗܘܐ ܟܠ ܡܕܐ. ܐܗܢܘ ܐܝ ܝܘܠܦ̈ܐ ܘܐܝ ܝܕܥܬܢ̈ܐ ܕܟܢܘܦܩܝ ܗܘܐ ܒܡ ܡܕܪܫܘܬܐ ܐܝܕܢ، ܩܘܪܢ ܗܘܐ ܐܣܬܪܘܢܘܡܝ، ܩܘܪܢ ܗܘܐ ܡܬܡܬܝܟ، ܩܘܪܢ ܗܘܐ médecine، طب، ܩܘܪܢ ܗܘܐ ܝܘܠܦܢ̈ܐ ܕܘ ܟܝܢܘ، ܝܘܠܦܢ̈ܐ ܟܝܢܝ̈ܐ، ܝܘܠܦܢ̈ܐ ܕܝ طبيعة. ܘܐܘ ܡܕܐ ܕܟܚܙܝܢܐ إنه ܒܕܘܪܐ ܩܡܘܝܐ ܕܢܦܩ ܡܡ ܡܕܪܫܘܬܐ ܐܝܕܢ غلبة ܩܪ̈ܘܝܐ ܘܟܬܘܒ̈ܐ ܘܢܗܝܪ̈ܐ ܒܘ شكل ܐܢܘ، ܒܬܪ ܒܡܕܐ ܐܝܢܐ ܩܕ ܐܬܝܘ ܐܝ ܛܝܘܬܐ ܒܕܐ ܠܗ ܐܫܡܘ ܒܫܡܘ ܐܘ تأثير ܕܡ ܡܕܪܫܘܬܐ ܐܝܕܢ ܟܢܘܩܨ. ܝܥܢܝ 1700 ܐܫܢ̈ܐ ܚܪ̈ܘܝܐ ܠܐ ܢܦܩ ܚܕ ܥܕܐ ܟܬܘܒܐ ܒܡ ܡܕܪܫܘܬܐ ܕܝ ܥܕܬܐ ܕܟܬܘܐ ܝܗ ܒܘ ܗܢܘ ܒܘ حكم ܕܝ ܥܕܬܐ ܓܒܝܢܐ. ܗܘ ܠܘ ܕܪܐ ܚܪܘܝܐ ܕܟܚܙܝܢܐ ܕܢܦܝܩܝ ܐܢܩܐ ܐܗܢܘ ܐܢ ܢܗܝܪ̈ܐ ܟܕ، ܟܝܬ ܩܛܪܘ ܡܕܝ؟ ܠܐ، ܦܩܘܕ ܒܣܝܘܡ. ܟܕ ܒܕܐ ܠܗ ܒܘ ܗܢܘ، ܒܘ ܕܪܐ ܚܪܘܝܐ ܕܟܚܙܝܢܐ إنه ܒܘ تأثير ܕܐܢ ܢܗܝܪ̈ܢܝ ܕܡܐܬܪ ܠܗ ܥܠ الدول ܕܝ ܗܢܘ، ܕܝ ܛܝܘܬܐ ܣܬܢܐ، ܟܚܙܝܢܐ ܐܘ ܥܡܐ ܐܝܕܢ ܣܬܢܐ، ܒܝܢ الدول ܐܢܝ ܡܐܬܪ ܘܢܦܩ ܠܢ ܐܢܩܐ جيل ܕܟܬܘܒ̈ܐ ܘܩܪ̈ܘܝܐ ܘܓܠܝܘܢܪ̈ܐ، ܒܗܢܘ ܒمراكز معينة، ܢܦܩ ܒܕܝܪܒܟܪ، ܢܦܩ ܒܐܘܪܡܝܐ، ܢܦܩ ܒܪܘܣܝܐ، ܕܟܘܬܘ ܡܫܚܠܦܐ، ܓܪܘܒܬ ܓܪܘܒܬ. ܐܘ group ܙܘܝܕ ܡܕܐ ܕܟܬܒ ܠܗ ܒܘ ܗܢܘ ܒܘ ܠܥܙܐ ܡܥܪܒܝܐ، ܕܟܡܝܢܐ ܐܢ ܐܓܪܘ ܒܕ ܢܦܩ ܒܕܝܪܒܟܪ، ܗܘ ܢܥܘܡ ܦܐܝܩ ܘܐܗܐ ܚܒܪܘܢܝܕܐ، ܐܫܘܪ ܝܘܣܦ ܚܪܦܘܛ، ܕܒܕܠܗ ܒܓܠܝܘܢܘܬܗ ܘܟܢܘܫܪܝ ܠܗ، ܐܘ ܡܕܐ ܕܐܢ ܢܗܝܪ̈ܐ ܓܒܝܢܐ ܠܣܡ̈ܐ، ܟܕ ܐܘ ܡܕܐ ܕܣܡ̈ܐ ܒܐܘܪܘܦܐ، ܐܢܘ ܕܢܦܩܝ ضد ܕܘ ܟܠܝܪܘܣ ܘضد ܕܝ ܬܘܕܝܬܐ ܘضد ܕܐ مسائل ܐܢܝ، ܗܢܐ ܐܘ ܡܕܐ ܐܢܘ ܠܐ ܗܘܝ ܓܒܝܢܐ، ܙܬܪ ܡܕܐ ܥܒܕܐ ܠܓܢܝ ܥܝܪܘܬܐ ܐܘܡܬܢܝܬܐ، ܘܣܡ̈ܐ ܗܢܐ ܚܘܕܪܐ ܐܘ ܚܘܕܪܐ ܕܝ ܗܢܐ انتباه ܐܫܡܐ ܕܝ ܥܝܪܘܬܐ ܐܘܡܬܢܝܬܐ، ܘܡܒܪܒܙܝ ܐܗܢܐ ܐܗ ܚܘܕܪܐ ܐܢܝ ܒܘܠܝܬ غلبة. ܐܝܗܢܐ ܐܘ تأثير ܕܐܢ ܢܗܝܪ̈ܐ ܒܐܘܪܘܦܐ ܒܚܙܝܢܐ ܡܗܠܟ ܠܗ ܒܕܪܒܢܐ ܡܫܚܠܦܐ، ܐܕܪܒܢܐ ܐܢܝ ܗܢ ܡܢܝܗܝ ܡܘܒܠܗ ܠsecularism، ܦܠܓܐ ܐܝ ܥܕܬܐ ܘܝ ܕܘܠܐ ܡܚܕܘܕܐ، مثلا ܕܦܪܢܣܐ، ܗܢ ܡܢܝܗܝ ܡܘܒܠܗ ܠatheism، ܟܕ ܐܘ ܡܕܐ ܕܗܘܝ ܒܘ ܨܘܝܬ ܕܡܕܐ ܣܟܪܐ ܥܕܬܐ ܕܒܚܕܢܐ ܩܘܢܦܝܩܝ ܕܘ ܕܝܢܐ، ܘܒܕܟܘܬܐ ܣܬܢܐ ܡܗܠܟܐ ܥܠ ܕܪܒܐ ܕmysticism، ܚܠܛܐ ܐܡ مسائل ܐܢܝ ܒܚܕܘܕܐ ܘܡܗܠܟܐ ܒܕܪܒܐ theosophist ܟܡܝܠܐ، ܝܥܢܝ ܚܟܡܬܐ ܐܠܗܝܬܐ. ܙܬܪ ܡܕܐ، ܝܥܢܝ، ܕܦܪܫܝ ܐܘܗܢܐ ܐܘ ܕܝܢܐ ܡܘ حكم ܕܥܠܐ ܐܢܣܢܬ، ܙܬܪ ܡܕܐ ܕܗܘܐ ܕܝܢܐ ܕܘ شخص، ܝܥܢܝ ܕܗܘܐ ܡܕܐ ܪܘܚܢܝܐ. ܟܠܙܡ ܦܝܬܢܐ ܟܝܟܐ ܟܪܝܐ ܥܠ مسائل ܐܢܝ ܟܚܙܝܢܐ ܐܢܘ ܢܦܩ ܗܢܐ ܟܬܘܒܐ ܒܝܢܬܝܢܐ ܘܙܬܪ ܡܕܐ ܓܘܪܐ ܗܘܝ. ܒܝܢܬܝܗܝ ܟܚܙܝܢܐ ܟܠܟܝܬܐ ܐܝ ܡܕܒܪܢܝܬܐ ܕܝ ܡܕܪܫܬܐ ܒܝܟܬܘܪܝܐ ܫܐܟܪ ܕܟܬܒܐ ܐܝ ܚܘܬܐ ܕܦܛܪܝܪܟܐ ܐܠܝܣ ܫܐܟܪ، ܒܘ ܘܩܬܐ ܗܘ ܠܬܐ ܦܛܪܝܪܟܐ. ܐܝܢܐ ܩܕ ܗܝܐ ܗܘܝܐ ܗܘܐ ܡܕܒܪܢܝܬܐ ܕܝ ܡܕܪܫܬܐ ܒܕܝܪܒܟܪ. ܟܚܙܝܢܐ ܪܘܣ ܕܪܬܠܝ، ܕܟܬܝܐ ܐܝ ܝܬܐ ܟܪܠܣ ܕܪܬܠܝ، ܕܟܬܒܐ ܚܕ ܡܢܝ ܕܗܘ ܣܬܐ ܥܒܕܘ ܥܡ ܢܥܘܡ ܦܐܝܩ ܒجمعية ܕانتباه. ܟܚܙܝܢܐ ܠܝܠܝ ܬܡܪܙ ܒܘ ܐܝܪܢ، ܕܥܒܕ ܠܗ ܒܗܢܐ ܒܝ ساحة ܕܝ ܡܪܕܘܬܐ، ܕܘ folklore، ܕܐ ܚܘܕܪܐ. ܐܠܐ ܠܐ ܟܚܙܝܢܐ ܢܫ̈ܐ غلبة ܕܟܬܘܝܐ active ܒܘ ܦܘܠܚܢܐ ܐܘܡܬܢܝܐ، ܗܘ ܠܐܢ ܢܫܢ̈ܐ ܚܪ̈ܝܐ ܕܒܕܠܢ ܐܡ ܡܕܪܫܬܐ ܒܢܦܩܝ ܠܪܘܐ ܠܡܝ ܥܕܬܐ، ܠܪܘܐ ܠܡܝ إدارة ܕܘ ܟܠܝܪܘܣ. ܐܘ ܣܒܒ ܐܢܘ ܕܠܐ ܢܦܩ ܢܝܫ̈ܐ غلبة ܒܐܡ ܡܕܪܫܬܐ ܕܝ ܥܕܬܐ ܟܕܥܝܢܐ ܐܢܘ ܐܝ ܟܠܝܬܐ ܕܝ ܥܕܬܐ مقابل ܕܐܢ ܢܝܫ̈ܐ ܡܢ ܫܟܠܝܐ ܝܥܢܝ. ܐܝ ܝܬܐ ܠܬܠܗ ܐܝ ܕܘܟܬܐ ܕܟܬܠܗ ܐܘ ܓܒܪܐ ܒܘ مجتمع ܕܝܕܢ. ܗܘܠ ܠܥܕܘ ܒܝ ܡܫܝܚܝܘܬܐ ܗܘ ܚܝܘ. ܚܙܝܢܐ ܐܢܘ ܒܗܢ ܡܥܝܬܘܬܐ ܗܘܝ تغيير ܒܘ ܡܝܕܢܐ، ܟܕ ܐܘ ܣܘܝܕ مثلا. ܐܘ ܢܝܫ̈ܐ ܟܝ ܒܢܕܘܢ ܩܫܝ. ܒܣ ܐܘ ܡܝܕܢܐ ܓܒܝܢܐ ܗܝܫ ܗܢܝܐ غلبة ܣܟܝܪܘܝܐ، حتى ܒܝ ܡܥܡܘܕܝܬܐ ܐܝ ܒܪܬܐ ܠܐ ܟܡܣܠܩܝ ܠܗ ܠܘ ܡܕܒܚܐ. ܝܥܢܝ ܠܬܠܗ ܐܘ ܚܩܘܐ ܕܣܠܩܘ ܕܘ ܟܪܟܘ ܠܘ ܡܕܒܚܐ. طبعا، ܥܡܬܐ ܟܠܗ ܐܢܘ ܐܘ ܦܘܠܚܢܐ ܐܘܡܬܢܝܐ، ܗܢܝ ܕܡܫܪܠܗ ܒܘ ܦܘܠܚܢܐ ܐܘܡܬܢܝܐ، ܐܘܡܬܢܝܐ ܠܐ ܟܠܢ مقابل ܕܘ ܟܪܝܬܝܟܢܐ ܕܝ ܥܕܬܐ، ܥܡܬܐ ܟܠܗ ܟܚܙܝܢܐ ܐܝ ܥܕܬܐ ܒܟܠ ܕܘܟܬܐ ܐܝܢܐ ܩܕ ܚܙܐ ܠܗ ܙܘܥܐ ܟܘܒܥ ܕܡܘܝܐ ܕܐܝ إدارة ܕܘ ܥܡܢܐ، ܟܠܝܐ مقابل ܕܝܕܗ. رغم ܐܢܘ ܐܝ حركة ܬܪܐ ܠܗ ܥܕܬܐ ܚܘܪܬܐ ܠܪܘܚܐ، ܐܠܐ ܥܕܬܐ ܚܙܐ ܠܗ خطر ܥܠ ܪܘܚܐ ܐܝܢܐ ܩܕ ܢܦܩ حركة ܒܘ شكل ܐܢܘ ܘܡܘܝܐ ܕܝ قيادة ܕܘ ܥܡܐ، لأنه ܐܝ ܥܕܬܐ ܗܝܐ ܝܐ ܕܩܝܕܐ ܐܘ ܥܡܐ، ܗܝܐ ܝܐ ܡܫܬܝܠܢܝܬܐ، 600 ܫܢ̈ܐ تحت حكم ܕܐ عثمانية، ܐܝ ܥܕܬܐ ܟܡܬܠܘ ܐܘ ܥܡܐ. ܒܣ ܐܘ ܣܒܒ ܕܐܢ ܢܗܝܪ̈ܐ ܠܐ ܢܩܕܐ ܥܕܬܐ ܗܘ ܗܢܘ ܝܐ ܐܢܘ ܚܕܘ ܐܢܘ ܠܬܘܐ ܫܘܬܐܣܐ ܚܪܢܐ ܕܡܣܟ ܕܘܟܬܐ ܕܘ ܫܘܬܐܣܢܐ، ܐܘ ܫܘܬܐܣܐ ܝܚܝܕܘܝܐ ܕܟܬܘܐ ܠܢ ܗܝܐ ܐܗ ܥܕܬܘܬܐ ܗܘܝܐ. ܘܕܬܪܝ ܣܬܢܐ، ܐܢܘ ܐܘ ܫܘܠܛܢܐ ܕܐ عثمانية ܡܣܬܥܡܠ ܗܘܐ ܥܕܬܐ ܟܕ ܐܘ ܡܕܐ ܕܟܘܒܥ ܗܘܐ ܟܕܘܓܛ ܐܥܠܗ ܘܟܡܣܬܥܡܠ ܗܘܐ بواسطة ܕܝ ܥܕܬܐ ܣܬܢܐ ܠܓܢ ܐܝ ܥܕܬܐ ܕܓܛܐ ܐܥܠ ܐܘ ܥܡܐ، ܘܡܘܚܐ ܐܢܘ ܠܐ ܒܥܝ ܐܢܘ ܕܚܘܠܩܝ ܐܢܩܝ ܙܬܪ حجة ܠܘ ܫܘܠܛܢܐ ܐܢܘ ܕܡܕܥܦ ܐܗܢܘ ܐܡ مؤسسات ܐܢܝ. ܒܣ ܥܡܬܐ ܟܠܗ ܟܕ ܡܪܠܝ ܐܢܘ ܗܘܝ ܡܝ ܥܕܬܐ هجوم ܥܠ ܐܘܗܢܘ، ܥܠ ܥܝܪܘܬܐ ܕܘ ܥܡܐ، ܥܠ ܐܘ ܦܘܠܚܢܐ ܐܘܡܬܢܝܐ ܕܘ ܥܡܐ، ܦܛܪܝܪܟܐ ܐܦܪܝܡ ܒܪܨܘܡ، ܕܟܬܒܐ ܗܘ ܗܫܘܥ ܕܝܪܝܐ ܚܕ ܡܢ ܡܡܬܠܢ̈ܐ ܕܗܘ ܥܡܝܕܢ ܕܙܢܝܐ ܠܗܘ ܟܘܢܦܪܢܣ ܕܦܪܝܣ، ܕܡܬܠܝ ܗܘ ܥܡܝܕܢ ܘܛܠܒܝ ܕܘܠܐ ܠܓܢܗ، ܒܬܪ ܗܘܝ ܦܛܪܝܪܟܐ ܘܡܓܝܪ ܠܗ ܐܝܟܠܝܬܝܕܗ ܘܒܕܐ ܠܗ ܟܢܕܩ ضد ܦܘܠܚܢܐ ܐܘܡܬܢܝܐ ܘܡܚܪܡ ܠܗ ܦܪܝܕ ܐܠܝܣ ܢܙܗܐ ܕܟܡܘܦܩ ܗܘܐ ܡܓܠܬܐ ܕܚܕܢܝܘܬܐ ܣܘܪܝܝܬܐ ܒܐܪܓܢܬܝܢ. ܘܒܬܪ ܚܙܝܢܐ ܐܢܐ ܩܐ ܒܘܗܢܐ ܒܕܘܪܢܝܐ ܐܚܪܝܐ ܒܫܒܥܝܬ، ܚܙܝܢܐ ܐܢܐ ܐܬܝ ܗܘܐ ܦܛܪܝܪܟܐ ܝܥܩܘܒ ܠܣܘܝܕ، ܘܐܒܥ ܕܡܚܪܡ ܐܪܝܫܢܐ ܕܗܘ ܙܘܥܐ ܐܬܘܪܝܐ ܕܟܬܝܐ ܒܣܘܝܕ. ܐܒܥ ܕܡܚܪܡ ܐܪܝܫܢܐ ܕܗܘ Riksförbund. ܐܠܐ ܡܟܠܐ طبعا ܐܝܢܐ ܩܝܐ ܘܠܐ ܩܕܪ ܕܨܝܐ ܡܘ ܡܝܕܢܐ. ܒܬܪ ܚܙܝܢܐ ܝܥܢܝ ܗܘ حرب ܕܚܣܝܐ ܟܝܟܟ، ܕܚܣܝܐ ܥܒܘܕܝ، ܚܕ ܒܗܘܠܢܕܐ ܘܚܕ ܒܣܘܝܕ، ܕܡܘܒܐ ܠܗ ܠܕܪܓܘܣܬܢ ܕܐܬܝ ܒܬܪ ܪܘܒܝܢ ܕܐܢ 1990 ܒܘ ܣܘܢܗܕܘܣ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܘܐܝ ܕܪܒܐ ܟܡܘܝܐ ܕܡܘܩܦ ܟܡܚܠܛ ܒسياسة ܘܟܡܟܠܐ ضد ܕܗܢܐ ܕܗܘ ܦܘܠܚܢܐ ܐܘܡܬܢܝܐ. ܚܙܐ ܠܢ ܐܡ مسائل ܐܢܝ ܟܠܗ. ܒܣ ܐܘ ܡܕܐ ܕܟܠܙܡ ܐܘܥܕܐ ܕܟܢܦܠ ܐܢܐ ܩܐ ܐܥܠ ܥܠܝܡܘܬܐ ܢܗܪܬܐ ܕܐܕܝܘܡ. ܚܙܝܢܐ غالبا ܥܠܝܡܘܬܐ ܒܝܢܬܝܗܝ ܘܦܨܚܝܐ ܝܢܐ ܠܓܢ ܐܘ ܡܝܕܢܐ. ܚܙܝܢܐ مثلا ܐܘܥܕܐ ܐܝ ܡܫܬܝܠܢܝܬܐ ܕܗܘ ܟܢܚܕܐ ܕܡܩܡ ܘܕܐܘܥܕܐ ܥܠܝܡܘܬܢ̈ܐ، ܘܐܝ ܡܫܬܝܠܢܝܬܐ ܕܗܘ ܚܘܝܕܐ ܐܬܘܪܝܐ ܒܣܘܝܕ ܥܠܝܡܬܐ، ܘܐܡ مسائل ܐܢܝ ܟܡܦܨܚܝ ܠܢ، ܝܥܢܝ ܕܐܝܗܢܐ ܐܝ ܥܠܝܡܬܐ ܗܝܐ ܣܬܢܐ ܡܚܠܘܛܐ ܒܘ ܦܘܠܚܢܐ ܕܐܢ ܢܗܝܪ̈ܐ ܥܡ ܚܕܕܐ ܘܕܙܝܕܝ ܙܬܪ. ܒܣ ܐܘ ܡܕܐ ܕܟܝܬܘ ܐܢܐ ܐܢ ܢܗܝܪ̈ܐ ܕܗܘ ܝܘܡܢ̈ܐ ܕܐܕܝܘܡ ܟܠܙܡ ܡܪܟܙܝ ܙܬܪ ܡܕܐ ܕܣܝܡܝ ܫܘܬܐܣܐ ܡܩܘܢ ܐܘ ܟܢܚܕܐ ܘܡܛܘܪܝ ܐ ܫܘܬܐܣܐ ܕܟܝܬܘ ܒܐܘܪܝܦܝ. ܐܕܝܘܡ ܐܝ ܥܕܬܐ ܠܝܬ ܠܗ ܐܝ قوة ܕܟܬ ܠܗ، ܐܝܢܐ ܩܕ ܟܬ ܗܘܐ ܠܗ تحت حكم ܕܐܗܢܐ ܕܥܬܡܢܝ̈ܐ. ܒܐܘܪܘܦܐ ܠܝܬ ܠܗ ܐܝ ܥܕܬܐ ܐܝܗܢܐ ܐܘ ܚܝܠܢܐ، ܘܟܠܙܡ ܩܝܡ ܠܢ ܫܘܬܐܣ̈ܐ ܐܢܐ ܩܐ ܡܕܝܢܝ̈ܐ، ܟܢܘܫܝܝ̈ܐ، ܡܪܕܘܬܢܝ̈ܐ، ܕܩܕܪܝ ܡܝܕܝ ܐܘ ܛܥܢܐ ܕܗܘ ܥܡܢܐ، ܕܩܕܪܝ ܡܚܝܕܝ ܐܘ ܥܡܢܐ ܕܟܬܝܐ ܦܠܝܓܐ ܠܟܡܐ ܥܕܬܘܬܐ ܦܪܝܫܐ ܡܢ ܚܕܕܐ، ܘܟܠܙܡ ܐܘ هدف ܕܐܢ ܢܗܝܪ̈ܝܕܢ ܗܘܐ ܐܘ ܕܪܒܢܐ. ܐܢܐ ܟܡܢ ܟܬܪܝܢܐ ܗܪܟܐ لأنه ܡܘܪܚ ܠܝ ܐܝܗܢܐ ܐܫܬܓܠܝ، ܫܘܒܩܢܐ ܓܠܒܐ. ܓܠܒܐ، ܡܪܠܘܟ ܬܘܕܝ ܣܓܝ ܐܣܝܘ ܓܒܪܝܐܝܠ. ܐܕܘ ܟܡܘܢܐ ܒܫܝܢܐ ܠܣܡܝܪܐ ܣܪܝ ܡܢ ܐܠܡܢܝܐ. ܣܡܝܪܐ ܟܘܡܠܦܐ ܥܠ ܙܕܩ̈ܐ ܢܘܫܝ̈ܐ ܘܥܠ ܐܘ ܡܓܪܚܘܢ ܒܒܝܬ ܨܘܒܐ ܕܟܘܠܢ. ܦܩܘܕ ܡܝܩܪܬܐ ܣܡܝܪܐ. ܬܘܕܝ ܣܓܝ، ܬܘܕܝ ܣܓܝ ܠܝ ܙܡܝܢܘܬܐ، ܫܠܡܐ ܠܟܠܝܟܘܢ ܘܫܠܡܐ ܠܡܦܪܓܢ̈ܐ ܕܐܣܝܪܝܐ TV ܣܬܢ̈ܐ. ܝܐ، ܐܘ ܫܘܐܠܐ ܕܝܕܢ ܐܕܝܘܡ ܟܝܬܘ ܢܝܫ̈ܐ ܒܚܪܟܐ ܦܘܠܝܛܝܩܝܬܐ ܐܬܘܪܝܬܐ. ܕܚܝܪܝܢܐ ܒܘ ܗܢܐ ܒܘ ܙܒܢܐ، ܒܘ ܡܟܬܒ ܙܒܢܐ ܕܝܕܢ، ܟܕ ܚܘܙܝܢܐ ܡܩܡ ܡܕܘ ܥܡܝܕܢ ܐܘ ܐܬܘܪܝܐ ܣܘܪܝܐ ܕܡܒܝܥ ܠܗ ܐܝ ܐܡܦܪܛܘܪܝܐ، ܐܝ ܫܘܠܛܢܘܬܐ ܕܝܕܗ، ܟܬ ܗܘܐ ܐܫܡܢ̈ܐ ܕܫܡܝܪܡ ܐܘ ܐܫܬܪ، ܟܘܦܘܝܐ ܕܐܫܡܐ ܟܕ ܡܝܬܘܠܘܓܝ. ܘܒܬܪ ܗܕܝ ܙܒܢܐ ܝܪܝܟܐ ܟܕ ܐܘ ܐܣܝܘ ܓܒܪܝܐܝܠ ܐܘܥܕܐ ܕܡܚܘܐ ܠܗ ܠܢ ܙܒܢܐ ܝܪܝܟܐ، ܐܫܡܐ ܕܢܝܫ̈ܐ ܒܕܪܓܐ ܕܗܘ ܚܕ ܡܫܬܐܠܐ ܪܘܠ ܥܠܝܐ ܠܗܘܝ. ܘܕܚܝܪܝܢܐ ܒܘ ܙܒܢܐ ܚܕܬܐ ܣܬܢ̈ܐ، ܝܥܢܝ ܓܠܒܐ ܢܩܘܨܐ ܗܘܝܢܐ، ܒܫܬܐ ܟܘܬܠ، ܝܥܢܝ ܟܘ ܠܩܝܐ ܠܚܕ ܚܕܐ ܐܬܬܐ ܟܬܝܐ ܐܫܡܐ ܣܘܪܡܐ ܒܝܬ ܫܡܥܘܢ، ܐܝ ܚܘܬܐ ܕܗܘ ܦܛܪܝܪܟܐ ܡܪܝ ܫܡܥܘܢ، ܘܕܐܫܥܝܐ ܕܟܬ ܗܘܐ ܐܝܗܢܐ ܕܬ، ܝܥܢܝ ܐܘܒܘܐ ܠܪܢܝܐ ܓܠܒܐ، ܘܕܐܙܐ ܗܘܐ ܗܝܐ ܣܬܢ̈ܐ ܠܗܘ ܟܘܢܦܪܢܣ ܕܦܪܝܣ ܒܚܪܝܬܐ ܕܗܘ حرب ܩܕܡܝܐ ܕܒܪܝܬܐ ܒܫܬܐ ܕܐܢ 1918، ܕܗܘ ܫܝܢܐ ܕܐܘܥܕܐ ܕܗܘ ܟܘܢܦܪܢܣ ܐܘܥܕܐ ܕܗܘ ܐܣܝܘ ܓܒܪܝܐܝܠ ܕܕܟܪ ܠܗ ܠܢ ܝܘ. ܗܝܐ ܣܙܠ ܬܡܐ ܒܫܟܠ ܡܫܬܝܠܢܘܬܐ ܕܗܘ ܥܡܝܕܢ، ܝܐ، ܒܙܒܢܐ ܩܡܘܐ ܕܥܕܘ ܒܘ ܡܟܬܒ ܙܒܢܘ ܚܕܬܘ ܐܫܡܘܢܐ ܐܢ ܢܝܫܐ ܕܟܬܢܐ ܒܘ ܦܘܠܝܛܝܟ ܕܡܝܢܐ، ܕܥܕܘ ܕܚܪܝܢܐ ܒܘܗܢܘ ܒܘ ܡܟܬܒ ܙܒܢܘ، ܕܘ ܚܘܝܘܕܘ ܡܬܠܘ، ܕܘ ܚܘܝܘܕܘ ܕܘ ܣܘܝܕ، ܡܝܫ ܠܘܓܘܪܢ ܕܝ ܕܚܬܐ ܕܝ ܟܡܘܢܘ ܒܫܬܘ ܕܢܐ 1978 ܪܟܘ، ܥܕܘ ܕܟܬܝܘ ܡܬܠܘܢܘܬܘ ܕܝܕܗ ܚܕܘ ܥܠܡܬܘ، ܐܬܬܘ ܓܠܒܐ ܡܦܨܚܘܢܘܝܘ، ܘܡܩܡܬܪ ܒܢܫܢܐ ܕܡܩܡܬܪ ܝܥܢܝ ܟܡܘܢܘ ܒܣ ܢܩܐ ܗܘܝܘ ܐܝ ܡܬܠܘܢܘܬܘ ܒܠ ܘܡܕܝ ܕܫܡܝܥܘܢܘ ܘܕܩܪܝܠܝ ܢܩܐ ܗܘܝ ܠܗ ܡܬܠܘܢܘܬܘ. ܐܓܠܒ ܓܘܪܢܐ. ܥܕܘ ܒܘ ܙܒܢܢܘ ܚܕܬܘ ܟܚܘܙܝܢܐ ܐܝ ܥܛܝܐ ܚܡܪܝ ܒܗܘܠܢܕܐ ܟܡܓܪܒܘ ܕܥܒܪܘ ܠܘ ܦܪܠܡܢܬܘ ܕܗܘܠܢܕܐ ܘܟܛܠܒܝܢܐ ܠܗ ܟܫܝܪܘܬܘ ܘܫܘܠܘܝܐ ܣܬܢܐ ܒܚܘܝܘܕܐ ܘܒܚܘܕܪܐ ܘܒܥܝܬܘ ܡܫܬܥܠܐ ܐܫܡܘ ܪܘܠ، ܝܥܢܝ ܥܒܝܪܝ ܒܘ ܐܘܪܓܢܝܙܐ، ܥܒܝܪܝ ܒܘܗܢܘ ܒܚܣܪܐ ܕܝ ܡܪܕܘܬܘ، ܕܝ ܦܘܠܟܠܘܪ، ܕܘ ܡܘܙܝܟ، ܒܣܡܐ ܬܡܘ ܡܕܝ ܡܫܬܝܠܘܢܘܬܘ، ܒܣ ܠܐ ܪܘܠ ܕܝ ܟܘܪܐ ܕܘ ܥܡܝܕܢ، ܕܗܢܐ، ܕܐ ܫܘܬܘܬܐ ܕܘ ܥܡܝܕܢ، ܥܡ ܚܒܘܠ ܓܠܒܐ ܐܫܡܘܢܐ ܐܢ ܢܝܫܐ ܕܢܦܝܩܝ. ܝܐ، ܩܝܘ ܗܘ ܚܝܘ، ܗܘ ܫܘܘܠܘ ܓܠܒܐ ܡܘܗܝܡܝܘ، ܟܠܘܙܡ ܕܚܕ ܙܝܘ ܕܚܘܝܪ ܒܘ ܡܟܬܒ ܙܒܢܘ ܓܘܢܘܝܬ، ܘܟܕܚܘܙܐ ܐܘ ܩܛܪܘ ܒܣܬܪܘܟܬܘܪܢ ܕܘ ܦܛܪܝܪܟܬ، ܚܟܝܒܐ ܡܫܝܠ ܡܝܟܘ ܟܘܬܢ. ܕܡܝܢܐ ܢܥܘܡ ܦܐܝܩ ܟܝܒܢ ܒܘܕܝܢܐ ܒܘܗܢܘ ܕܝܕܗ ܒܘ ܬܣܝܬܐ ܕܝܕܗ، ܕܘ ܡܠܦܘܢܘ ܢܥܘܡ ܦܐܝܩ ܕܝܕܢ ܕܡܪܠܗ ܐܝ ܡܪܕܘܬܘ ܟܘܒܕܝܘ ܒܘ ܒܝܬܘ. ܗܝܐ ܐܘ ܙܒܢܘ ܕܡܪܠܗ ܐܘ ܡܝܕܢܘ، ܐܗܢܐ، ܐܐ ܥܡܐ، ܐܐ ܡܦܬܟܪܘܢܐ ܕܒܪܝܬܘ ܓܠܒܐ ܢܘܩܘܨܐ ܗܘܝܢܐ ܒܒܪܝܬܘ ܟܘܠܗ، ܠܘ ܒܣ ܒܝܢ ܐܘ ܥܡܝܕܢ، ܒܐܘܪܘܦܐ ܣܬܐ ܒܒܪܝܬܘ ܟܘܠܗ ܐܐ ܡܦܬܟܪܘܢܐ ܓܠܒܐ ܢܘܩܘܨܐ ܗܘܝܢܐ ܕܩܕܝܪܝ ܕܚܘܙܢ ܐܘ ܡܝܕܢܘ، ܘܕܟܬܒܐ ܓܠܒܐ ܡܩܕܡܘ ܠܫܢ ܐܘ ܙܒܢܝܕܐ، ܘܕܡܪܟܘܠܗ ܣܬܢܐ ܡܕܪܫܬܘ ܠܫܢܐ ܢܝܫܐ، ܕܗܢܘ ܕܥܕܘ ܕܘ ܐܘܣܝܘ ܓܒܪܝܠ ܣܬܢܐ ܕܬܟܝܪܘܠܗ، ܐܙܝܘܐ ܝܠܗ ܢܝܫܐ. ܐܝܢܐ ܩܕ ܚܕ ܗܢܘ ܕܚܘܝܪ ܒܐܘܪܘܦܐ ܣܬܢܐ ܕܡܝܢܐ، ܐܝܡܐ ܒܕܠܗ ܐܐ ܙܕܩܐ ܕܐ ܢܝܫܐ، ܐܘ ܙܕܩܘ ܕܘ ܓܘܒܘܝܘ ܕܐ ܢܝܫܐ، ܐܢ ܢܝܫܐ، ܐܢ ܐܬܬܘܬܘ ܕܡܚܠܘܛܝ ܒܘ ܓܘܒܘܝܘ، ܒܐܠܡܢܝܐ ܟܦܐ ܩܕܪ 100 ܫܢ̈ܐ، ܒܠܟܐ ܐܫܡܘ ܙܘܬܪ ܡܢ 100 ܫܢ̈ܐ، ܒܘ ܣܘܝܬܪܐ، ܡܝ ܫܬܘ ܕܢܐ 1970 ܕܘܙܘܠܘ ܒܕܠܗ ܕܩܘܝܬܐ ܐܘ ܙܕܩܢܘ، ܟܠܘܙܡ ܚܡܐ ܚܬܢܘ ܩܡܥܝܢܐ. ܘܒܐܠܡܢܝܐ ܗܠ ܦܠܓܐ ܕܝ ܫܬܘ ܕܢܐ 1965، ܐܢ ܢܝܫܐ ܕܒܥܝ ܗܘܐ ܕܙܢ ܗܘܐ ܠܘ ܦܠܚܘܢܘ، ܕܒܥܝ ܗܘܐ ܚܬܐ ܕܦܬܚܝ ܩܘܢܛܘ ܒܝ ܒܢܩܐ، ܟܠܘܙܡ ܗܘܐ ܠܗ ܐܘ ܗܢܘ، ܕܘ ܓܘܪܬܐ ܕܘ ܡܪܐ ܐܝ ܟܘܡܩܒܠܢܘ ܡܝܕܢܘ. ܐܘ ܫܘܘܠܢܘ ܩܝ ܗܘ ܚܝܘ، ܐܙܝܘ ܐܝ ܗܢܘ ܐܝ ܦܝܠܘܙܘܦܐ، ܗܢܐ ܐܪܢܬ، ܐܝ ܝܗܘܕܝܬܘ، ܕܥܫܠܗ ܐܘ Konzentrationslager ܬܪܬܝ ܢܩܬ ܒܐܠܡܢܝܐ ܣܬܢܐ ܘܒܦܪܢܣܐ ܣܬܢܐ، ܐܙܘܐ ܒܬܪ ܦܝܫܘܐ ܒܢܝܘܝܘܪܟ، ܟܬܒܠܗ ܟܬܒܬܘ ܥܠ ܐܘ ܡܝܕܢܘ ܕܡܐܬܪ ܠܗ ܥܠ ܐܝ ܚܪܟܐ ܕܐ ܢܝܫܐ، ܒܫܬܘ ܕܢܐ 1860، ܐܝ ܚܪܟܐ ܕܗܘܝܘܐ ܕܐ ܝܘܠܘܦܐ ܓܘܢܘܝܬ، ܒܣ ܐܢ ܢܝܫܐ ܣܬܢܐ ܒܘ ܙܒܢܘ، ܕܡܕܘܐ ܠܗ ܕܘܟܬܘ، ܘܕܡܕܘܐ ܠܗ ܐܝ ܦܪܘܠܐ، ܐܚܐ ܦܪܝܒܬ ܦܘܠܝܛܝܫܢܐ. ܗܢܐ ܐܪܢܬ ܡܢ ܟܫܦܠܗ ܒܟܬܒܬܝܕܐ؟ ܟܫܦܠܗ ܒܟܬܒܬܝܕܐ ܐܘ ܟܝܬܘ ܕܗܢܘ، ܕܐܪܝܣܛܘܛܠܣ، ܕܟܬܒܠܗ ܥܠ ܐܚܐ ܦܪܝܒܬ ܘܥܠ ܐܚܐ ܦܬܝܚܐ. ܐܚܐ ܦܪܝܒܬ ܡܢܗ، ܐܚܐ ܦܪܝܒܬ ܟܘܡܪ ܐܪܝܣܛܘܛܠܣ، ܕܟܬܢܐ ܐܚܐ، ܕܟܬܢܐ ܕܘ ܒܝܬܘ، ܕܟܬܢܐ ܐܚܐ ܬܠܝܐ، ܕܟܬܢܐ ܐܚܐ، ܕܟܬܢܐ ܓܪܝܫܐ. ܘܟܝܬܘ ܐܝ ܚܣܪܐ ܚܪܬܘ ܕܐܚܐ ܣܬܢܐ، ܕܟܬܝܘ ܦܬܝܚܘ، ܕܟܬܝܘ ܐܝ ܚܣܪܐ ܦܬܚܬܘ، ܕܟܬܝܘ ܕܐ ܕܘܪܘܫܐ، ܕܟܘܡܝ ܣܡܘܝ ܕܘܠܬ، ܕܟܘܡܝ ܩܪܪܐ، ܕܟܘܡܝ ܡܬ ܠܘ ܟܢܘܫܝܘ ܓܘܢܘܝܬ ܘܠܫܢܝ ܕܘܠܬ. ܕܘܟܬܐ ܕܐ ܢܝܫܐ، ܥܡ ܚܒܘܠ، ܥܡ ܐܪܝܣܛܘܛܠܣ، ܕܟܬܒܐ ܡܦܬܟܪܘܢܘ ܓܠܒܐ ܪܒܘ ܕܘ ܙܒܢܝܕܐ، ܘܗܠ ܥܕܘ ܣܬܢܐ ܟܘܡܐܬܪ ܥܠ ܐܝ ܦܠܣܦܐ ܕܒܪܝܬܘ ܟܘܠܗ، ܘܥܠ ܐܝ فلسفة ܘܥܠ ܚܕ ܣܒܪܐ غلبة ܕܝܕܗ ܟܬܘܠܗ ܥܠ ܟܠ ܡܕܝ. ܒܣ ܒܘ ܡܕܢܗ ܐܘ ܦܬܟܪ ܕܐܪܝܣܛܘܛܠܣ ܦܘܕܐ ܗܘܐ ܘغلبة ܗܘܠܗ ضرر، ܠܐ ܒܣ ܠܫܠܢ ܢܝܫ̈ܐ، ܠܝ ܐܢܘܫܘܬܐ ܟܠܗ، ܡܝܕܐ ܕܐܪܝܣܛܘܛܠܣ ܓܪܫ ܠܗ ܐܢ ܢܝܫ̈ܐ، ܡܝ ܚܣܪܐ ܦܬܝܚܬܐ ܕܚܝ̈ܐ، ܦܝܩܝ ܠܗ ܠܝ ܚܣܪܐ ܕܟܬܝܐ ܓܢܣܬܐ، ܟܬܝܐ ܕܘ ܒܝܬܐ. ܐܪܝܣܛܘܛܠܣ ܡܚܬ ܠܗ ܐܢ ܢܝܫ̈ܐ ܒܘ ܗܢܐ، ܒܘ ܗܝܪܫܝ ܕܝܕܗ ܕܘ ܟܢܘܫܝܐ، ܥܡܐ ܢܥܝܡ̈ܐ ܘܥܡܐ ܓܒܪ̈ܐ ܘܢܝܫ̈ܐ ܥܡܐ ܓܪ̈ܥܐ، ܝܥܢܝ ܐܢ ܣܢܐ ܕܠܐ ܬܘܝܢܐ ܗܝܪ̈ܐ، ܡܚܬܝ ܠܗ ܒܘ ܒܝܬܐ، ܠܝ ܚܣܪܐ ܕܘ private. ܩܝ ܡܐܬܪ ܠܗ ܐܘ ܡܕܢܗ ܥܠ ܐܘ ܟܢܘܫܝܐ ܗܩܐ ܒܬܪ 2400 ܫܢ̈ܐ ܗܫ ܟܡܐܬܪ ܘܡܐܬܪ ܠܗ. ܕܡܝܢܐ ܡܬܠܐ ܐܘ ܒܪܥܒܪܝܐ ܕܝܕܢ، ܣܬܢܐ، ܟܫܝܦܐ ܝܠܗ ܐܪܝܣܛܘܛܠܣ ܡܩܐ ܪܢܝܐ ܪܒܐ، ܡܩܐ genial ܗܘܐ. ܗܝ ܣܬܢܐ ܟܬܘܠܗ ܐܢܣܝܟܠܘܦܕܝܐ ܩܡܝܬܐ ܕܒܪܝܬܐ ܥܠ ܟܬܒܝܬ̈ܐ ܕܐܪܝܣܛܘܛܠܣ. ܘܗܢܐ ܟܬܒܐ ܐܘ فيلسوف إيطاليان ܘܬܐܘܠܘܓ ܗܘܐ ܣܬܢܐ، Thomas von Aquin، ܒܥܝܢܝ ܙܒܢܐ، Thomas von Aquino ܣܬܢܐ ܝܕܝܥܐ ܝܐ. ܒܥܝܢܝ ܙܒܢܐ ܕܟܬܘܠܗ ܕܐܪܝܣܛܘܛܠܣ ܐܪܢܝܝܕܐ ܕܐܝ ܐܬܬܐ، ܡܝܕܐ ܕܐܝ ܐܬܬܐ ܚܘܙܝܐ ܗܘܐ ܝܠܗ ܐܪܝܣܛܘܛܠܣ، ܡܝ طبيعة ܐܢ ܩܣܛܪ ܡܘ ܓܒܪܐ، ܡܘܚܐ ܡܚܬ ܠܗ ܕܘܟܬܐ ܬܡܐ، ܬܠܝܐ ܠܗ ܡܚܝܐ ܦܬܝܚܐ. ܘܐܪܢܝܢܝ ܕܐܪܝܣܛܘܛܠܣ، ܐܘ ܪܢܝܢܐ، ܐܘ ܦܬܟܪܢܐ ܡܪܟܒ ܠܗ ܗܘܝ ركن ܒܝ ܡܫܝܚܝܘܬܐ، ܒܝ ܥܕܬܐ ܟܬܘܠܝܐ، ܘܡܘܚܐ ܓܪܫ ܠܗ ܒܒܪܝܬܐ ܟܠܗ ܐܘ ܡܕܢܗ، ܝܥܢܝ ܠܐ ܒܝ ܚܣܪܐ ܕܓܒܢ ܣܬܐ، ܒܒܪܝܬܐ ܟܠܗ ܐܝ ܐܬܬܐ ܓܪܝܫܐ ܡܚܝܐ ܦܬܝܚܐ. ܐܘ ܟܢܘܫܝܐ ܕܐܚܢܢ ܕܟܐܬܝܢܐ ܡܝܢܗ ܣܬܢܐ، ܬܡܐ ܟܬܒܐ ܠܢ ܓܝܪ̈ܢܐ ܕܐܝ ܐܬܬܐ ܣܬܢܐ، ܬܡܐ ܓܒܝ ܣܬܢܐ ܗܝܟ ܠܐ ܡܚܫܒܐ ܗܘܐ ܬܡܕܐ، ܡܚܫܒܐ ܗܘܐ ܚܕܘ ܡܠ. ܐܝ ܐܬܬܐ ܡܚܫܒܐ ܗܘܐ ܚܕܘ حيوان ܕܟܬܘܐ ܝܠܗ ܐܘ ܓܒܪܐ، ܚܕܘ ܒܝܬܐ ܕܟܬܘܐ ܝܠܗ، ܗܝ ܣܬܐ ܡܕܐ ܗܘܐ ܠܫܢܗ، ܠܐ ܬܘܐ شخص. ܡܘܚܐ ܐܘ ܟܢܘܫܝܐ ܕܝܕܢ ܣܬܢܐ ܡܐܬܪܐ ܗܘܐ ܡܘ ܡܕܢܗ، ܘܡܕܢܗ ܓܘ ܫܬܪܘܟܬܘܪܢ ܕܘ ܟܢܘܫܝܐ ܕܝܕܢ ܝܐ ܣܬܢܐ. ܗܟܝ ܒܝ ܚܘܙܐ ܠܗ ܐܘ ܦܛܪܝܪܟܐ ܒܘ ܫܬܪܘܟܬܘܪܢ ܕܝܕܢ ܣܬܐ. ܘܚܕ ܡܠܝ ܐܬܝܢܐ ܠܐܘܪܘܦܐ، ܗܢܝ ܙܬܪ ܡܐ 50 ܫܢ̈ܐ ܒܝ ܕܝܣܦܘܪܐ ܕܒܪܝܬܐ ܟܠܗ، ܟܚܘܙܝܢܐ ܐܢ ܢܝܫ̈ܐ ܬܡܐ ܗܫ غلبة ܒܚܝ̈ܐ ܬܠܝܐ ܟܥܝܫܝ. ܘܘܠܝܬܐ ܚܕܝ ܥܕܐ ܠܓܡܝ ܬܗܘܠܗ. ܐܚܢܢ ܡܢ ܟܬܠܢ ܒܝܢ ܐܘ ܥܡܝܕܢ ܐܘ ܦܪܫܘܢܐ ܕܝ ܐܬܬܐ ܕܘ ܥܡܝܕܢ ܘܕܐܢ ܢܝܫ̈ܐ ܐܚܪ̈ܢܐ، ܕܐ ܥܡܐ ܐܚܪ̈ܢܐ ܕܡܝܢܐ ܐܚܢܢ ܟܬܠܢ ܦܪܫܘܢܐ ܕܗܢܝ ܒܢ ܐܢ ܐܠܦܘ̈ܬܐ ܫܢܝ̈ܐ ܕܠܐ ܗܘܝ ܠܢ ܐܬܪܐ، ܕܠܐ ܩܕܪܝܢܐ ܕܣܡܝܢܐ ܫܘܫܛܐ، ܐܝ ܐܬܬܐ ܐܬܘܪܝܬܐ ܣܘܪܝܬܐ، ܠܐ ܗܘܝ ܠܗ إمكان ܕܩܪܝܐ، ܠܐ ܗܘܝ ܠܗ إمكان ܕܣܝܡܐ ܫܘܫܛܐ، ܠܐ ܗܘܝ ܠܗ إمكان ܕܡܝܕܐ وظيفة ܕܒܕܘܟܬܐ، ܘܠܐ ܗܘܝ ܠܗ إمكان ܕܗܘܝܐ ܒܘܫ ܟܠܢܐ ܡܬܠܐ ܠܫܢ ܢܓܝܠܬ ܐܚܪ̈ܢܐ ܣܬܢܐ. ܡܘܚܐ، ܐܝ حركة ܕ68 ܡܕܠܐ ܐܝ ܦܪܘܠܬܐ ܕܥܪܝܢܐ ܢܩܚܬܐ ܠܐܘܪܘܦܐ ܘܠܒܪܝܬܐ ܘܚܘܙܝܢܐ ܐܚܢܢ ܣܬܢܐ ܪܘܚܢ ܦܠܩܐ ܕܢܐ، ܕܘ ܫܘܫܛܢܐ. ܡܘܚܐ ܐܝ حركة ܕܐ ܢܝܫ̈ܐ ܕ68 ܟܬܘܐ ܝܠܗ ܦܪܘܠܐ، ܡܘܐ ܐܚܝܐ ܐܘ private ܦܘܠܝܛܝܫܝܐ. ܩܝ ܐܘ private ܦܘܠܝܛܝܫܝܐ، ܐܘ ܓܢܝܙܐ ܦܘܠܝܛܝܫܝܐ، ܡܝܕܐ ܕܐܙܕܩܐ ܕܐ ܢܝܫ̈ܐ، ܡܝܕܝ ܡܢܗ، ܡܝܕܝ ܗܢܐ ܣܬܢܐ ܕܘܟܬܐ، ܘܡܝܕܝ ܘܠܝܬܐ ܒܘ ܟܢܘܫܝܐ. ܡܘܚܐ ܟܝܟܝ، ܡܘܚܐ ܟܠܙܡ ܐܢ ܢܝܫ̈ܐ ܕܢܦܩܝ ܡܢ ܬܡܐ، ܡܚܝܐ ܕܟܬܢܐ private، ܟܠܙܡ ܐܢ ܢܝܫ̈ܐ ܕܢܦܩܝ ܘܕܡܚܘܢ ܪܘܚܝܗ ܘܡܓܪܒܝ ܐܙܕܩܐ ܕܦܐܫ ܕܟܝܬܐ ܕܗܠ ܥܕܢܐ ܕܡܛܝܢܢ ܘܫܘܝܘܬܐ ܒܝܢ ܕܐ ܢܝܫ̈ܐ ܘܕܐ ܓܒܪ̈ܐ ܠܐ ܡܛܝܢܐ ܠܗ ܒܘ ܦܪܟܣܝܣ، ܒܘ ܬܐܘܪܝ ܗܘܝ ܫܘܫܛܐ. ܒܣ ܟܠܙܡ ܐܚܢܢ ܣܬܐ ܡܓܪܒܝܢܐ ܐܘ ܫܘܫܛܢܐ ܕܗܘܝ ܕܡܕܘܡܝܢܐ ܠܗ. ܘܕܐܝܢܐ ܩܕ ܐܚܢܢ ܬܘܪܝܢܐ ܐ ܫܬܪܘܟܬܘܪܢ ܕܘ ܦܛܪܝܪܟܬ، ܘܕܚܘܙܝܢܢ ܒܩܡܝܬܐ، ܕܟܫܦܝܢܢ، ܘܨܥܒܐ ܕܟܠܗ ܗܘ ܝܘܣܬܢܐ ܘܟܫܘܦܬܐ، ܗܘ ܐܘ ܕܪܓܐ ܩܡܝܐ. ܐܝܢܐ ܩܕ ܚܕ ܟܫܦܐ ܕܡܒܗܪܐ ܕܚܘܙܠܗ، ܐܗ ܓܘܪ̈ܣܬܐ ܟܢ ܡܣܬܦܕܝ ܡܘ ܡܕܢܐ، ܡܕ ܠܫܢܐ ܓܘܪܣܬܢܐ. ܐܘ ܛܥܢܐ ܕܘ ܣܬܪܘܟܬܘܪ ܦܛܪܝܪܟܬ ܓܠܒܐ ܝܩܘܪܝܐ. ܐܗ ܓܘܪ̈ܣܬܢܐ ܟܐ ܓܪܫܝ ܥܣܩܘܬܐ ܕܟܬܢܐ ܗܢܐ ܕܟܐ ܡܢܛܪ ܡܢܗ، ܟܘܢܐ ܩܕ ܙܢ ܡܡܛܢ ܐܙܘܙ̈ܐ، ܕܦܝܫܝ ܩܘܝܐ، ܕܦܝܫܝ ܕܠܐ ܡܚܘܢ ܪܚܫܐ، ܕܠܐ ܡܚܘܢ ضعيفܝܐ، ܘܗܘܟܐ ܡܕܢܐ. ܐܝܢܐ ܩܕ ܐܗ ܓܘܪ̈ܣܬܢܐ ܕܡܥܘܢܝ، ܕܗܘܢ ܡܥܘܢܢ̈ܐ ܠܫܢܐ ܢܝܫܐ، ܒܣ ܐܚܢܐ ܐܗ ܢܝܫܐ ܟܐ ܠܙܡ ܡܝܕܝܢܐ ܐܙܕ ܩܝܕܢ، ܟܐ ܠܙܡ ܛܠܒܝܢܢ ܘܟܫܦܝܢܐ ܥܡ ܚܕܕܐ ܐܘ ܡܕܢܐ، ܐܝܢܐ ܩܐ ܐܘ ܟܢܘܫܝܐ ܟܠܗ ܕܗܘܝܠܗ ܦܝܕܐ ܐܘ ܡܕܢܐ. ܠܙܡ ܚܘܫܐ ܘܦܠܓܐ ܕܘ ܟܢܘܫܝܐ ܐܗ ܢܝܫܐ ܓܪܝܫܐ ܝܢܐ. ܡܚܝܐ ܟܬܢܐ ܦܬܝܚܐ، ܦܠܓܐ ܕܘ ܟܢܘܫܝܐ ܠܝܬܠܗ ܥܝܢܝ ܙܕܩܐ، ܘܟܐ ܠܙܡ ܦܐܫ ܡܬܝܡܝܢܐ ܐܘ ܡܕܢܐ، ܘܕܙܢܐ ܥܡ ܚܕܕܐ، ܘܐܗ ܓܘܪ̈ܣܬܢܐ ܕܡܥܘܢܝ ܐܘ ܡܕܢܐ، ܠܫܢ ܕܗܢܣܬܟ ܕܗܘܝܠܗ ܦܝܕܐ ܡܘ ܡܕܢܐ. ܬܘܕܝ. ܬܘܕܝ ܣܓܝ ܡܠܦܢܝܬܐ ܣܡܝܪܐ. ܐܕܘ ܟܡܢܐ ܒܫܝܢܐ ܠܙܠܓܝ ܐܚܘ ܡܘ ܣܘܝܕ. ܙܠܓܝ ܟܐ ܥܒܕܐ ܟܕ ܡܠܦܢܝܬܐ ܗܪܟܝ ܒܘ ܣܘܝܕ، ܘܟܬܠܗ ܦܘܠܚܢܐ ܡܘ ܐܬܘܪܝܐ ܕܠܐ ܬܚܘܡܐ. ܦܩܘܕܝ ܡܝܩܪܬܐ ܙܠܓܝ. ܬܘܕܝ ܣܓܝ ܢܘܪ، ܒܩܡܝܬܐ ܡܝܕܘܢܐ ܐܝ ܦܘܪܨܬܐ ܒܣ ܕܡܢܐ ܐܫܡܝ ܙܠܓܝ ܝܘ، ܟܕ ܥܘܢܐ ܟܬܝܒܐ ܝܘ ܙܠܓܝ، ܟܠ ܢܫ̈ܐ ܒܘ ܣܘܝܕ ܟܣܘܝ ܦܘܓܢܐ، ܠܝܬ ܝܘ ܡܕܐ ܥܠܟ، ܒܣ ܛܠܡܐ ܟܠ ܢܫ̈ܐ ܟܕ ܚܘܙܐ ܐܝ ܐܘ ܟܢܫܝܢܐ ܡܪܠܝ ܡܝܕܘܢܐ ܐܝ ܦܘܪܨܬ ܕܡܛܪܨܠܗ. ܒܣ ܬܘܕܝ ܣܓܝ ܠܘ ܚܘܝܕܐ ܥܠ ܐܝ ܙܡܝܢܘܬܐ ܕܬܘܝܢܐ ܥܡܝܟܘ ܒܬܚܪܙܬܬܐ ܒܝܘܡܐ، ܒܘ ܕܟܪܢܐ ܕܡܠܦܢܐ ܢܥܘܡ ܦܐܝܩ ܘܒܘ ܝܘܡܐ ܕܢܗܝܪ̈ܐ. ܟܒܥܢܐ ܕܡܢܐ ܒܩܡܝܬܐ ܡܕܐ ܒܘ ܪܥܝܢܝܕܝ ܣܓܝ ܐܢܢܩܝܐ ܝܘ، 5 ܫܒܛ ܝܘܡܐ ܐܘ ܕܟܪܢܐ ܕܡܠܦܢܐ ܢܥܘܡ ܦܐܝܩ ܝܘ، ܕܟܕ ܟܕܥܝܢܐ ܚܕ ܡܢ ܡܠܦܢܝܕܢ، ܟܬܘܝܕܢ ܪܒܐ ܢܗܝܪ̈ܐ، ܕܦܬܚܠܗ ܕܪܒܐ ܠܓܠܒܐ ܕܥܡܐ ܒܬܪ ܡܢܗ، ܕܫܓܠܝ ܒܦܘܠܚܢ̈ܐ ܐܘܡܬܢܝ̈ܐ ܘܒܟܬܒܬܐ ܘܒܡܕܘܢܢܝ ܒܘ ܟܢܫܝܕܢ، ܟܕ ܟܚܙܝܬܘ ܒܬܪܝ ܟܝܬܘ ܫܡܥܐ ܒܬܪܝ ܝܘ ܒܣ ܠܓܢ ܡܚܝܘ ܒܘ Zoom، ܘܐܠܐ أكيد ܟܬܘܝܘ ܩܘܡܝ، ܦܐ ܟܪܚܡܢܐ ܥܡ ܚܕܘܕܐ ܡܝܕܝܢܐ ܩܛܡܬܐ ܕܫܬܩܐ ܥܠ ܐܝ ܪܘܚܝܕܗ ܘܬܝܡܝܢܐ ܐܘ ܕܟܪܢܝܕܗ. ܬܘܕܝ. ܟܕ ܡܪܠܝ ܡܠܦܢܐ ܢܥܘܡ ܦܐܝܩ ܣܓܝ ܐܢܢܩܝܐ ܝܘ، ܝܕܝܥܐ ܗܘܐ ܟܕ ܚܕ ܡܢ pioneers ܩܡܝ̈ܐ ܕܦܘܠܚܢ̈ܐ ܐܘܡܬܢܝ̈ܐ ܕܘ ܥܡܝܕܢ، ܟܝܬܘ ܘܦܬܚܠܗ ܟܕ ܡܪܠܝ ܐܘ ܕܪܒܐ ܠܓܠܒܐ ܢܗܝܪ̈ܐ ܕܒܬܪܗ. ܘܐܢܢܩܝܐ ܝܘ ܣܬܐ ܕܡܝܕܝܢܐ ܙܒܢܐ ܕܡܫܓܘܠܝܢܐ ܥܠ ܢܗܝܪܢܝ ܣܬܐ. ܓܘܢܘܝܬ ܟܝܒܝ ܕܡܢܐ ܒܘ ܪܥܝܢܝܕܝ إنه ܐܝܢ ܒܝܢ ܕܘ ܥܡܝܕܢ ܙܕ ܬܪ ܡܕܐ ܗܫ ܡܘ مكتب ܙܒܢܐ ܗܠ ܥܕܘ، ܥܕܘ ܗܘܝ ܛܘ ܘܟܥܒܪܢܐ ܒܘ ܡܕܢܐ ܒܬܪ، ܒܣ ܗܫ ܡܙܒܢܐ ܓܠܒܐ ܡܡܘ̈ܐ ܕܐܫܢ̈ܐ، ܐܝܙܐ ܠܐ ܐܠܦܘ̈ܐ ܕܐܫܢ̈ܐ، ܙܕ ܬܪ ܡܕܐ ܟܡܫܓܘܠܝܢܐ ܥܠ ܥܠܝܡ̈ܐ ܢܗܝܪ̈ܐ، ܥܠ ܡܠܦܢ̈ܐ، ܥܠ ܡܠܟ̈ܐ، لأنه ܟܕ ܡܪܠܗ ܐܣܝܘ ܓܒܪܝܠ ܘܡܝܩܪܬܐ ܣܡܝܪܐ ܒܘ ܙܒܢܘ، ܓܘܢܘܝܬ ܐܝ ܒܪܝܬܐ ܗܘܟܐ ܗܘܐ. ܒܣ ܟܪܚܡܢܐ ܕܡܢܐ ܡܕܐ ܣܬܐ إنه ܟܬܠܢ ܢܗܝܪ̈ܐ ܕܟܬܢܐ ܢܝܫ̈ܐ ܐܘ ܕܟܬܢܐ ܥܠܝܡܘܬ̈ܐ، ܡܬܠܐ، ܟܝܬܘ ܚܕܐ ܐܫܡܐ ܐܡܝܪܬܐ ܗܘܐ، ܒܪܬܐ ܕܡܠܟܬܐ ܗܘܐ، ܒܪܬܐ ܕܡܠܟܐ ܗܘܐ، ܐܫܡܐ ܐܡܝܪܬܐ ܒܠܫܠܬܝܢܢܐ، ܘܝܕܥܬܐ ܝܘ ܣܬܐ ܟܕ ܐܢܝܓܠܕܝ. ܘܗܬܐ ܝܕܥܬܐ ܝܘ ܟܕ ܐܝ ܥܠܝܡܬܐ ܐܝ ܩܡܝܬܐ ܕܦܬܚܠܗ ܒܝܬ ܥܬܩ̈ܐ، ܒܝܬ ܢܗܪܝܢ ܒܘ ܙܒܢܘ. فحتى ܕܡܝܢܐ ܐܥܕܘ ܐܝܟܘ ܕܡܕܙܢܘ ܒܒܝܬܘ ܟܝܬܘ ܒܝܬ ܥܬܩ̈ܐ، ܟܝܒܢ ܕܡܝܢܐ ܟܕ ܐܘ ܥܡܝܕܢ ܣܡܗ تقريبا ܟܠ ܡܕܐ ܐܘ ܩܡܘ ܝܘ ܒܒܪܝܬܘ ܘܒܡܪܕܘܬܘ، ܟܝܒܢ ܕܡܝܢܐ ܬܘܕܝ ܐܠܣܬܐ إنه ܗܝܐ ܗܘܐ ܕܡܫܓܥ ܠܗ ܒܒܐ ܕܟܬܒܐ ܡܠܟܘ ܕܬܘܐ ܠܗ ܕܘܪܘ ܕܩܘܕܪܘܣ ܐܝܡܘ ܐܘ ܡܕܢܘ. ܗܬܐ ܐܢܘ ܒܚܝܕܝ ܠܘ ܫܡܝܥܘܢܘ ܥܠܐ. ܢܩܐ ܣܡܠܝ ܓܘܓܠܐ ܕܘܪܘ ܕܢܝܫ̈ܐ ܒܘ ܟܢܫܘ ܣܘܪܝܘܝܘ، ܘܢܦܝܩܘ ܠܝ ܗܬܐ ܘܗܘܟܐ ܝܠܝܦܘܢܘ ܥܠܐ. ܟܬܠܢ ܣܬܐ ܐܢ ܗܕܘܢܐ ܕܟܬܝܘ ܝܕܥܬܘ ܐܝ ܟܬܘܬܘ ܘܐܝ ܐܡܪܬܘ ܐܝ ܩܡܝܬܘ ܒܒܪܝܬܘ. ܗܬܐ ܣܬܐ ܝܠܝܦܘܢܘ ܥܠܐ لأنه ܟܬܘܐ ܡܠܦܘܢܘ ܢܝܢܝ ܒܠܡܣܘ ܕܟܬܘܠܗ، ܫܒܩܘܢܘ ܐܝܙܐ ܟܡܫܓܘܠܘܢܘ ܦܘܕܘ، ܒܣ ܟܡܘܢܘ ܡܚܬܠܗ ܐܫܡܐ ܕܝ publishing company ܕܝܕܗ ܒܐܫܡܐ. ولأنه ܟܙܝܘ ܟܬܝܘܢܘ ܘܟܥܒܪܘܢܘ، ܝܥܢܝ، ܒܘ ܟܢܫܘ ܘܟܕܥܘܢܘ ܥܡܘ غلبة ܘܟܙܝܢܘ ܠܬܚܪܣܝܘܬܐ ܘܬܪܓܘܡܐ ܗܘܟܐ ܡܕܘܢܐ، ܝܥܢܝ، ܚܐ ܗܘܟܐ ܣܬܐ ܟܝܒܗ ܝܘܠܦ ܥܠ ܗܘܟܐ ܥܠܝܡܘܬܐ ܢܗܝܪ̈ܐ ܕܟܬܘܝܠܢ ܒܘ مكتب ܙܒܢܘ. ܘأكيد ܐܝ ܡܠܟܬܘ ܫܡܝܪܡ ܟܕܥܝܢܐ ܗܬܐ ܠܟܘܒܥܠܐ ܫܓܠܝܐ، ܝܕܥܬܘ ܝܘ غلبة ܘܟܬܠܢ ܐܫܡܘܢܐ ܢܘܫ̈ܐ ܘܙܥܘܪ̈ܐ غلبة ܐܫܡܝܗ ܫܡܝܪܡ ܘܗܢܘ ܕܪܒܘ غلبة ܫܦܝܪܘ ܝܘ إنه ܕܩܕܪܝܢܐ ܛܘܪܝܢܐ إنه ܕܬܝܘ ܟܠܢ ܩܠܒܘܠܝܢܐ ܘܕܘܒܝܢܐ ܠܗ ܐܘ ܐܝܩܘܪܘ ܕܟܠܘܙܡ ܕܘܒܝܢܐ ܠܗ. ܘܗܝܐ ܝܕܥܬܘ ܗܘܐ ܒܘ ܙܒܢܘ إنه ܐܘ ܡܘܙܘܓܘ ܦܘܠܝܛܝܩܘܝܘ ܒܘ ܙܒܢܘ غلبة ܠܐ ܬܘܐ ܛܘܒܘ، غلبة disruptive ܗܘܐ. فܝܕܥܬܘ ܝܘ ܟܕ ܡܠܟܬܘ ܕܡܩܘܝܠܗ ܐܘ ܟܢܫܘ، ܕܡܩܘܝܠܗ ܐܘ ܡܘܙܘܓܘ ܦܘܠܝܛܝܩܘܝܘ ܒܘ ܙܒܢܝܕܐ. فܗܢܝ ܟܠܗ، ܝܥܢܝ، ܒܣ ܐܒܝܥܘܢܘ ܕܡܘܢܘ ܟܡܘ ܐܫܡܘܢܐ ܕܢܝܫ̈ܐ ܢܗܝܪ̈ܐ ܕܐܢܘ ܟܕܥܢܐ، ܠܓܢ ܣܝܡܘܢܘ share ܥܡ ܚܙܘܝܐ إنه ܟܝܬܘ ܢܝܫܢܝ. ܘܢܩܚܪܐ ܕܘ ܠܟܡܘܢܘ إنه، ܝܥܢܝ، ܒܝܠܗ ܙܬܪ ܡܕܐ ܐܚܢܐ ܟܡܫܓܘܠܝܢܐ ܥܠ ܥܠܝܡ̈ܐ ܢܗܝܪ̈ܐ ܘܐܝ ܥܠܝܡܬܘ ܟܦܝܫܘ ܟܠܢ ܩܐ لخلف. ܒܣ ܟܡܘܢܘ ܐܫܡܘ ܕܝܠܘܢܘ ܐܝܬ ܒܘ ܙܒܢܢܘ، ܒ2021، ܗܘܝ غلبة ܛܘ، ܘܟܝܒܢ ܐܚܢܐ ܣܬܐ ܒܘ effort ܕܝܕܢ ܐܘ ܦܪܨܘܦܘܝܘ، ܒܘ ܬܥܒܝܕܢ ܐܘ ܦܪܨܘܦܘܝܘ، ܡܩܕܡܝܢܐ ܐܫܡܘܢܝܗ، ܘܛܘܪܝܢܐ ܡܝܕܝ ܐܝ ܕܘܟܬܬ̈ܐ ܒܘ ܟܢܫܘ ܘܒܘ مكتب ܙܒܢܘ. ܟܒܥܘܢܘ ܣܬܐ ܟܝܬܘ ܟܡܘ ܚܪ̈ܢܐ ܕܟܒܥܘܢܘ ܡܫܓܘܠܘܢܘ ܥܠܝܗ ܡܬܠܘ ܡܢ ܐܫܬܝܘܬ. ܟܬܘܐ ܡܬܠܘ ܐܢܘ ܙܥܘܪܬܘ ܟܢܐ ܩܐ ܫܡܥܘܝܢܘ ܐܝܡܝ ܡܫܓܘܠܘܐ ܥܠ ܡܠܦܘܢܝܬܘ ܐܒܠܝܢ، ܡܠܦܘܢܝܬܘ ܐܒܠܝܢ، ܡܠܦܘܢܝܬܘ ܐܒܠܝܢ. ܡܠܦܘܢܝܬܘ ܐܒܠܝܢ ܕܐܘܕ ܡܠܦܘܢܝܬܘ ܗܘܐ ܒܚܕܘ ܡܢ ܡܕܪ̈ܫܝܘܬܐ ܕܣܘܪܝܘܝܐ ܒܩܡܫܠܝ. ܘܒܘܬܪ ܗܘܝܘ ܐܝ ܕܒܪܘܢܝܬܘ ܕܝ ܡܕܪܫܬܬܐ. ܘܝܕܥܬܘ ܗܘܐ إنه ܟܢܐ ܩܐ ܗܘܟܐ غلبة calm ܗܘܐ، ܫܠܝܬܘ ܗܘܐ، ܒܣ ܩܘܝܬܘ ܗܘܐ، ܐܘܡܬܢܝܬܘ ܗܘܐ، ܝܕܥܬܘ ܝܘ غلبة ܣܬܐ، ܟܝܬܘ غلبة ܙܡܘܪܝܘܬܐ ܒܢ ܐܫܬܝܘܬ ܕܗܝܐ ܙܡܝܪܘܠܢ، ܝܥܢܝ ܐܫܡܐ غلبة ܝܕܝܥܘ ܝܘ ܒܘ ܙܒܢܘ. ܝܥܢܝ ܐܢܘ ܡܝܢܐ ܩܕ ܙܥܘܪܬܘܢܘ ܟܫܡܥܘܢܘ ܐܫܡܐ ܟܢܐ ܩܐ. فܗܢܘ ܡܕܐ ܐܠܐ ܟܦܘܝܫ ܒܘܠܐ ܕܒܢܘܬܐ، ܝܢ ܩܕ ܟܬܢܐ ܙܥܘܪܐ، ܒܘܬܪ ܗܢܐ ܣܬܐ ܓܝܘܪܘܝ ܘܟܚܘܙܢ إنه ܟܝܬܘ ܡܬܠܘ ܩܘܡܝܐ ܬܘܝܘ ܚܕܘ ܢܗܪܬܘ، ܬܘܝܘ ܚܕܘ ܟܬܠܐ ܕܘܟܬܘ ܒܘ ܟܢܫܘ، ܟܬܠܐ ܐܝܩܘܪܘ ܒܘ ܟܢܫܘ. ܡܬܠܘ، ܐܝ ܡܕܒܪܘܢܝܬܘ ܕܝ ܡܕܪܫܬܘ ܗܘܐ. ܝܥܢܝ، متصور ܥܡܝ إنه ܐܘ ܙܥܘܪܢܝ ܟܠܗ ܒܩܡܝܬܘ ܕܢ ܐܫܬܝܘܬ ܩܡܫܠܝ، okay، ܐܬܪܘ ܥܪܒܘܝܘ، ܐܬܪܘ ܛܝܘ، ܕܢܝܫ̈ܐ ܓܘܢܘܝܬ ܠܐ ܬܘܠܗ ܗܩܐ ܙܕܩܐ. ܒܣ ܗܫ ܗܢܐ ܟܠ ܝܘܡ ܐܙܢ ܗܘܐ ܠܝ ܡܕܪܫܬܘ ܘܚܘܙܢ ܗܘܐ ܐܝ ܥܠܝܡܬܬܐ، ܐܝ ܚܪܡܬܐ ܟܬܘܝܠܗ ܕܘܟܬܘ ܩܘܝܘ ܒܘ ܟܢܫܘ. ܝܥܢܝ ܗܢܘ ܪܘܚܐ ܡܕܐ إنه ܟܡܚܘܐ ܠܒܪܬܘ ܙܥܘܪܬܘ إنه ܝܘܡܘ ܡܕܐ ܐܢܘ ܣܬܐ ܟܝܒܝ ܬܘܝܠܝ ܐܝ ܕܘܟܬܬܐ. ܝܘܡܘ ܡܕܐ ܐܢܘ ܣܬܐ ܟܝܒܝ ܬܘܝܘܢܘ ܡܕܒܪܘܢܝܬܘ ܕܡܕܐ، ܟܝܒܝ ܐܢܘ ܬܘܝܘܢܘ ܐܝ ܩܡܝܬܘ ܒܡܕܐ. ܦܐ really ܒܣ ܟܒܥܢܘ ܣܝܡܘܢܘ إنه ܡܚܬܘܢܘ ܐܫܡܘ ܕܒܗܪܘ ܥܠ ܢܝܫ̈ܐ ܐܢܐ ܗܝܠܐ ܕܐܢܘ ܟܕܥܘܢܘ ܐܦ̈ܐ، ܠܓܢ ܣܝܡܝܢܢ ܚܕܟܡܝ ܒܘ ܢܝܫܘܝܘ to celebrate them. لأنه ܟܠܘܙܡ ܐܘ ܡܕܢܘ. ܟܬܘܣܬܐ ܢܝܫ̈ܐ ܟܠܗ ܕܘ كورال، ܕܢܫܬܝܘܬ، ܕܝܡܛܟܣܬܘ، ܥܠܝܡ̈ܐ ܕܝܡܛܟܣܬܘ، ܡܫܪܪ ܘܠܗ ܐܘ كورال، ܠܓܢ ܐܝܙܡܘܪܬܘ ܣܘܪܝܝܬܘ ܥܡܝܬܘ، ܘܟܠ ܡܕܐ ܬܠܝܘ ܘܦܘ ܠܝܬܩܘ ܐܝܬ ܒܘ ܙܒܢܘܘ، ܦܐ ܓܒܝܪܝ ܡܣܬܥܡܠܝ تكتيك إنه ܕܛܘܪܢ ܢܝܫ̈ܐ ܘܥܠܝܡ̈ܐ ܕܘ كورال، إنه ܕܙܡܪܝ ܐܝܙܡܪܝܘܬܢܝ. ܘܒܬܪ ܢܝܫܢܝ غلبة ܡܢܗ ܢܦܝܩܝ ܡܐ ܣܘܪܝܐ ܘܐܙܢܝ ܠܘ diaspora، ܘܡܫܪܪ ܠܗ ܛܡܘ كورالات. ܦܐ ܗܢܝ ܣܬܐ، ܝܥܢܝ ܗܢܝ ܣܬܐ، ܒܠܟܝ ܚܕ ܐܘܡܪ إنه ܗܢܝ ܡܕܘܢ̈ܐ ܠܢܐ ܪܒܐ، ܒܣ ܐܢܐ ܒܘܫ ܪܘܪܘ ܡܕܘܢ̈ܐ ܣܓܝ ܪܒܐ ܢܐ، لأنه ܢܩܗܪܬܘ ܟܡܚܘܝܢܐ إنه ܢܝܫ̈ܐ ܟܬܐ ܚܝܠܘ، ܟܬܐ ܕܘܟܬܘ ܒܘ ܟܢܫܘ، ܟܦܐ ܬܘܢ leaders، ܟܦܐ ܬܘܢ ܗܢܐ ܡܒܗܪܘܢܐ ܘܡܘܠܦܝ ܐܘ ܥܡܘ ܕܟܘܬܢ ܒܬܪܝܗ، ܘܟܕ ܟܠܝܢܐ ܟܕܥܝܢܐ، ܝܥܢܝ، ܐܝܡܘ، ܗܝܐ ܝܘ ܕܟܡܘܠܦܘ، ܝܥܢܝ، ܟܠ ܡܕܐ ܐܘ ܙܥܘܪܘ، ܝܥܢܝ، ܐܘ ܒܝܬܘ ܘܐܝܡܘ ܐܝ ܡܕܪܫܬܘ ܕܘ ܙܥܘܪܘ ܩܡܘܝܐ ܢܐ. ܦܐ ܟܠܘܙܡ ܐܫܡܘ ܡܓܝܪܝܢܐ ܐܘ تفكيرܝܕܢ ܥܠ ܐܝ ܕܪܒܐ ܟܚܘܙܝܢܐ ܐܝ ܥܠܝܡܬܘ، ܘܕܝܠܘܢܘ ܐܝܬ ܐܝ ܥܠܝܡܬܘ ܘܠܘ ܐܝ ܚܪܡܐ ܒܘ ܟܢܫܝܕܢ. Okay. ܠܟܡܘܪ ܟܘܢܘ ܥܠܝܟܘ، ܐܥܕܘ ܟܝܬܘ ܒܘ ܙܒܢܢܘ غلبة، غلبة ܕܥܠܝܡܘܬܐ ܕܒܘ ܪܥܝܘܢܝܕܝ ܢܗܝܪ̈ܐ ܢܐ ܘܐܢܘ ܟܚܫܘܢܐ ܚܕ role models ܒܘ ܟܢܫܝܕܢ، ܡܥܪܒܘܝܐ ܘܡܕܢܚܘܝܐ ܠܟܦܪܩܘ، ܘܟܝܬܘ غلبة ܘܠܟܥܒܪܘ، ܠܟܕܡܘܢܘ ܐܢܐ ܫܡܘܢ̈ܐ ܕܟܠܗ ܒܣ ܡܬܠܘ، ܡܦܟܪܘ، ܟܝܬܘ ܡܬܠܘ غلبة ܕܥܠܝܡܘܬܐ ܕܡܫܪܪ ܠܗ businesses. ܘܗܢܐ ܢܐ ܐܝ ܪܝܫܘܢܐ ܕܝ شركة. ܟܝܬܘ غلبة ܕܥܠܝܡܘܬܐ ܒܢ ܫܢ̈ܐ ܚܪ̈ܘܝܐ ܢܩܠܗ ܕܥܝܪܝ ܠܘ ܐܬܪܘ، ܟܥܝܫܝ ܐܥܕܘ غلبة ܡܢܗ ܒܐܪܒܝܠ. ܘغلبة ܡܢܝ ܗܘܢ ܒܐܡܪܝܟܐ ܘܟܢܕܐ، ܘܒܚܝܐ ܠܘ ܥܝܫܝ ܠܘ ܐܬܪܘ، ܘܒܠܟܝ غير ܢܩܐ ܬܪܝ ܠܘ ܐܙܢܗ حتى ܠܘ ܐܬܪܘ غير ܢܩܐ ܕܚܘܙܢ ܡܢܝܘ. ܘܡܢܕܝ ܦܣܩܘܢܘ ܒܚܝܬܗ إنه ܓܕ ܛܘܪܢ ܚܝܬܗ ܟܠܗ ܕܥܝܘܢ ܡܩܡ ܘܢܩܠܝ ܠܘ ܐܬܪܘ. ܗܢܘ ܡܕܐ غلبة ܫܦܝܪܘ ܝܘ، ܝܥܢܝ ܗܢܘ ܟܠܘܙܡ ܕܘܒܝܢܐ ܠܗ ܩܝܡܐ. ܟܬܘܐ حتى ܐܝ ܐܘ co-mayor ܕܡܕܝܬ ܚܕܘ ܥܠܝܡܬܘ ܗܘܐ ܦܒܪܘܢܝܐ. ܝܥܢܝ ܐܢܘ ܡܬܥܪܦ ܠܝ ܥܠܗ ܒܬܪ 2013 ܐܢ ܩܕ ܛܡܘ ܒܡܕܝܬ ܘܝܢܘ، ܝܥܢܝ ܗܢܘ ܡܕܐ غلبة ܫܦܝܪܘ ܝܘ ܡܕܐ، ܝܥܢܝ ܚܟܝܒܐ ܕܐܘܡܪ غلبة إنه wow، ܬܘܪܟܝܐ إنه ܒܗܘܟܐ ܐܬܪܘ إنه ܟܬܘܐ mayor ܕܡܕܝܬ ܥܠܝܡܬܘ ܣܘܪܝܝܬܘ. ܝܥܢܝ ܗܢܝ ܡܕܘܢ̈ܐ ܒܣ ܟܪܚܡܘܢܘ ܐܫܡܘܢܘ، ܐܒܥܘܢܘ ܕܡܘܢܘ ܟܡܘ ܐܫܡܘܢ̈ܐ ܠܓܢ ܕܒܠܟܝ ܠܟܘܕܥܐ ܫܘܡܥ ܥܠܝܗ ܘܐܘܕܥܐ ܘܣܘܝܡ ܐܫܡܘ research ܪܘܚܐ ܥܠ ܥܠܝܡܘܬܐ ܢܗܝܪ̈ܐ ܟܬܠܢ ܒܘ ܟܢܫܘ. ܓܕ ܡܬܝܡܘܢܘ ܘܕܡܘܢܘ ܐܥܕܘ ܡܢ ܟܝܒܢ ܣܝܡܝܢܐ ܠܓܢ ܕܡܘܕܥܝܢܐ ܥܠܝܡ̈ܐ ܢܗܝܪ̈ܐ ܒܘ ܟܢܫܝܕܢ ܘܕܘܒܝܢܢ ܐܝ ܕܘܟܬܬ̈ܐ ܕܟܠܙܡܘ ܘܡܘܠܦܝܢܐ ܙܥܘܪܝܕܢ ܘܒܬܪ ܙܥܘܪ̈ܐ ܕܙܥܘܪܝܕܢ ܥܠܝܗ ܘܐܝ ܥܠܝܡܘܬܝܕܢ ܕܠܟܕܥܝ، ܟܝܒܢ ܣܝܡܝܢܐ غلبة ܕܡܕܘܢ̈ܐ. ܘܡܕܐ ܩܡܘܝܘ، ܟܥܝܫܝܢܐ ܒܬܪ 2021 ܘinternet ܘܢܘܠܘ ܟܠܗ ܩܘܡܝܢܐ ܝܘ. ܠܝܬܘ أبداً ܚܓܐ ܕܢܘܫܐ ܠܘ ܐܘܕܥ ܡܕܘܢܢܝ. ܝܥܢܝ غلبة ܦܫܝܛܘ ܝܘ ܕܚܒܐ ܣܘܝܡ Google ܘܢܘܦܩ ܠܗ غلبة ܕܡܕܘܢ̈ܐ ܕܩܘܕܪ ܩܘܪܐ ܠܗ، ܝܢ ܚܘܝܪ ܥܠܝܗ، ܝܢ ܡܫܓܠ ܥܡ غير ܢܘܫܐ ܕܒܠܟܝ ܟܕܥܝ ܡܕܘܢܢܝ ܘܡܫܬܘܬܦܝ ܡܚܕܘܕܐ، ܡܬܫܘܪܝ ܡܚܕܘܕܐ، ܫܦܩܘܢܘ. ܦܐ ܗܢܘ ܡܕܐ ܩܡܘܝܘ ܝܘ، ܟܙܡܢܘܢܟܘ ܟܠܝܟܘ ܕܣܝܡܝܬܘ ܠܗ. ܘܡܕܐ ܕܬܪܝ، ܟܡܘܢܘ ܟܬܘܐ ܡܕܐ غلبة ܫܦܝܪܘ ܕܚܕܪܐ ܘܕܚܘܝܘܕܐ ܘܦܪܨܘܦܐ ܥܡܘܝܐ ܒܘ ܟܢܫܘ ܒܢ ܐܬܪܘܬܝܕܢ ܟܠܗ، ܟܝܕܘ ܥܡܝܕܢ ܣܝܡܝ ܡܕܘܢܢܝ، ܬܘܐ learning tools ܕܩܕܪܝܢܐ ܡܘܠܦܝܢܐ ܙܥܘܪܝܕܢ ܥܠ ܢܝܫܢ̈ܝ. ܡܬܠܐ، ܐܚܢܐ ܒܘ ܫܘܓܠܐ ܟܬܠܢ ܐܘ ܟܬܒܢܐ Կունացագոր für Rebelşehir. ܟܬܒܐ ܓܠܒܐ ܫܦܝܪܐ ܝܘ ܘܟܡܟܬܒ ܥܠܗ ܟܠ ܕܦܐ، ܝܥܢܝ ܟܬܠܗ ܨܘܪܬܐ ܘܒܬܪ ܒܣ ܗܘܟܐ مقطع ܙܥܘܪܐ ܥܠ ܥܠܝܡ̈ܬܢܝ ܘܥܠ ܢܝܫܢ̈ܝ ܕܣܡܗ ܡܕܐ ܪܒܐ ܒܒܪܝܬܐ. ܘܟܝܬ ܢܫ̈ܐ، ܟܝܬ ܥܠܝܡ̈ܬܐ، ܝܥܢܝ ܡܝ ܒܪܝܬܐ ܟܠܗ ܘܕܣܡܗ ܡܕܢ̈ܐ ܡܫܚܠܦ̈ܐ ܒܡܕܢ̈ܐ ܓܠܒܐ، ܝܥܢܝ ܝܐ ܒܘ medicine، ܝܐ ܒܟܬܒܬܐ، ܝܐ ܡܢ ܟܬܒ̈ܐ. ܩܝܠܗ ܟܣܝܡܝܢܐ ܗܘܟܐ ܟܬܒ̈ܐ ܕܟܝܒܢ ܣܝܡܝܢܐ highlight ܥܠܝܡ̈ܬܝܕܢ ܐܢܐ ܗܝܪ̈ܐ، ܘܬܘܐ ܗܘܟܐ ܦܫܝܛܐ ܠܓܢ ܐܘ ܙܥܘܪ̈ܐ ܩܕܪܝ ܩܪܠܗ ܒܕܪܒܐ ܦܫܝܛܐ ܘܦܝܫ ܐܘ ܡܕܢܐ ܒܡܚܝܐ. ܝܥܢܝ ܗܢܘ ܕܪܒܐ ܕܟܝܒܢ ܣܝܡܝܢܐ ܐܘ ܡܕܢܐ. ܕܪܒܐ ܚܪܢܐ، ܗܢܘ ܐܘ ܪܥܝܢܐ ܕܚܘܪܬܝ ܗܘܐ إنه ܣܝܡܝܢܐ coloring books ܕܟܡܚܘܢ ܡܬܠܐ ܢܝܫܢ̈ܝ ܐܢܐ ܗܝܪ̈ܐ ܟܠܗ، ܡܠܟܝ̈ܬܐ، ܟܬܘܒ̈ܐ، ܐܢ activists ܟܬܠܢ ܐܥܕܐ، ܝܥܢܝ ܣܝܡܝܢܐ ܠܗ ܒܕܪܒܐ إنه ܩܕܪܝܢܐ ܙܒܛܝܢܐ ܐܘ ܙܥܘܪܐ ܒܕܪܒܐ ܕܦܨܝܚܘܬܐ ܘܒܢܦܣ ܕܘ ܙܒܢܐ ܩܕܪܝܢܐ ܡܘܠܦܝܢܐ. ܟܝܒܢ ܣܝܡܝܢܐ أفلام كرتون ܡܬܠܐ، ܟܬܠܢ ܪܢܝܘ Toons ܘܒܬܟܢܘ، ܙܐ ܬܪܬܪܝ قنوات ܥܠ YouTube ܕܟܣܝܡܝ أفلام كرتون ܘܙܡܪ̈ܝܬܐ ܠܙܥܘܪ̈ܝܕܢ، ܒܘ ܡܥܪܒܝܐ ܒܘ ܡܕܢܚܝܐ. ܗܢܐ ܝܢ غير ܡܢܗ ܟܒܐ ܣܝܡܝ أفلام كرتون ܥܠ ܢܩܚܪܬܐ ܥܠ ܥܠܝܡ̈ܬܝܕܢ ܐܢܐ ܗܝܪ̈ܐ. ܦܐ ܟܠܙܡ ܡܘܠܦܝܢܐ ܐܘ ܙܥܘܪ̈ܝܕܢ ܡܕܢ̈ܝ، ܘܟܕ ܟܠܢܐ ܩܐ ܟܕܥܝܢܐ، ܐܘ ܙܥܘܪ̈ܐ ܟܝܠܦܝ ܒܛܘܛܪ ܕܪܒܐ إنه ܬܘܐ ܡܕܐ ܡܦܨܚܢܐ ܣܬܐ. ܝܥܢܝ إذا ܬܘܐ، إذا ܠܝܬܝܘ ܡܕܐ ܒܣܝܡܐ ܐܠܗ، ܐܝ ܣܓܝܘܬܐ ܕܐܘ ܙܥܘܪ̈ܐ ܠܓܕ ܥܒܪܝ ܐܒܗ ܘܠܓܕ ܕܒܥܝ ܦܝܫܝ ܐܒܗ. ܒܣ ܡܘܠܦܝܢܢ ܝܘ ܒܙܡܪ̈ܝܬܐ ܘܒأفلام كرتون ܘܒܟܬܘܒ̈ܐ ܘܡܕܢ̈ܐ ܕܘ فن، ܐܢܐ ܒܘ ܪܥܝܢܝܕܝ ܗܢܘ ܕܪܒܐ ܓܠܒܐ ܫܦܝܪܐ ܝܘ، ܕܪܒܐ ܓܠܒܐ ܫܦܝܪܐ ܝܘ ܕܩܕܪܝܢܐ ܡܘܠܦܝܢܢ ܡܕܢ̈ܝ. ܘأكيد ܟܕ ܟܕܥܝܢܐ ܐܘ ܙܥܘܪ̈ܐ ܒܣ ܝܪܘܝ ܗܢܐ ܣܬܐ ܟܡܘܠܦܝ ܐܘ ܙܥܘܪ̈ܬܐ ܘܐܘ ܙܥܘܪ̈ܬܐ، ܝܥܢܝ ܗܘܟܐ ܝܘ. ܐܘ ܡܕܐ ܚܪܝܐ ܕܟܒܥܢܐ ܕܡܢܐ، ܟܡܢܐ ܐܢܐ ܣܬܐ ܡܪܚ ܠܝ ܐܫܡܐ ܫܒܩܢܐ. ܘܗܪܟܐ، ܝܥܢܝ، ܐܝ ܣܡܝܪܐ ܣܬܐ ܡܪܠܗ ܢܦܣ ܕܘ ܡܕܐ، إنه ܥܠ ܒlevel ܕܘ ܒܝܬܐ، ܕܘ ܟܢܫܐ ܘܕܘ ܒܝܬܐ، ܟܠܙܡ ܐܫܡܐ ܐܫܡܐ ܛܘܪܝܢܐ ܥܠܝܡ̈ܬܝܕܢ ܬܘܠܗ ܙܕܩܐ ܙܕ ܟܕ ܐܢܐ ܒܢܝܕܢ. ܟܠܙܡ ܩܕܪܝ ܢܦܩܝ، ܡܬܠܐ ܕܙܢܗ ܠܘ ܒܝܬ ܨܒܐ. ܐܢܐ ܟܕܥܢܐ ܚܘܪ̈ܝܬܐ ܒܐܠܡܢܝܐ، ܕܟܬܐ ܚܘܪ̈ܝܬܐ، ܐܝܢܐ ܩܕ ܗܢܐ ܢܦܝܩܝ ܡܘ ܒܝܬܐ ܠܓܢ ܐܙܢ ܗܪܓܝ ܒغير ܐܬܪܐ ܐܘ ܒغير ܡܕܝܢܬܐ، ܝܥܢܝ ܩܝܡܐ ܗܘܐ ܐܝ ܩܝܡܬܐ. Okay؟ ܠܐ ܠܓܢ ܕܡܢܐ ܡܕܐ ܥܠ ܐܠܡܢܝܐ ܕܝܠܢܐܝܬ، ܒܣ ܗܢܘ ܒܣ، ܝܥܢܝ ܡܬܠܐ ܚܟܝ ܕܒܡܚܝ. ܒܣ ܡܕܢ̈ܝ ܟܡܫܪܢ ܒܘ ܒܝܬܐ. ܘܒܬܪ ܐܫܡܐ ܐܫܡܐ ܟܬܘܢ ܒܘ ܟܢܫܐ ܘܓܝܪܘܝ ܘܓܝܪܘܝ ܓܝܪܘܝ. ܟܠܙܡ ܕܒܝܢܐ ܐܝܩܪܐ ܙܕ ܠܥܠܝܡ̈ܬܝܕܢ. ܟܠܙܡ ܛܘܪܝܢܢ ܡܝܕܝ ܕܘܟܬܐ ܕܪܝܫܢܐ ܒܘ ܟܢܫܐ، ܒܘ ܫܘܓܠܐ، ܡܕܐ ܓܠܒܐ ܫܦܝܪܐ ܝܘ إنه ܥܠܝܡܬܐ ܓܘܪܐ ܬܘܐ ܠܗ ܙܥܘܪ̈ܐ ܘܡܪܒܝܐ ܙܥܘܪ̈ܝܕܐ، ܝܥܢܝ ܐܢܐ ܠܬܝ أبداً ܡܕܐ ضد ܕܝ ܡܪܕܘܬܝܕܢ ܘܕܝ traditions ܕܝܕܢ، بالعكس ܓܠܒܐ ܫܦܝܪ̈ܐ ܝܢܐ. ܒܣ ܐܫܡܐ ܟܠܙܡ ܦܬܚܝܢܐ، ܡܚܝܢܐ، ܐܚܢܐ ܐܫܡܐ ܡܢܗܪܝܢܐ ܪܘܚܝܢܐ، ܟܕ ܡܪܠܝ ܒܘ ܒܝܬܐ ܒܬܪ ܐܘ ܟܢܫܐ ܟܠܗ ܘܐܫܡܐ ܐܫܡܐ ܓܕܝܪܘ، إنه ܕܒܝܢܐ ܐܝܩܪܐ ܘܕܒܝܢܐ equality ܠܥܠܝܡ̈ܬܝܕܢ. لأنه ܟܬܠܢ ܥܠܝܡ̈ܬܐ ܓܠܒܐ ܟܫܝܪ̈ܐ، ܓܠܒܐ ܢܗܝܪ̈ܐ، ܟܬܐ ܡܕܐ ܕܡܝ، ܟܬܐ ܪܥܝܢܐ ܘܪܢܝܐ ܓܠܒܐ ܛܘܒܐ، ܘܟܠܙܡ ܒܣ ܕܒܝܢܢ ܩܘܠܐ. ܬܘܕܝ ܣܓܝ. ܬܘܕܝ ܐܠܟ ܙܠܓܐ ܐܚܘ. ܬܘܕܝ ܓܠܒܐ ܠܬܠܬܘ ܡܡܠܠܢ̈ܐ ܕܐܕܝܘܡܐ. ܐܕܘ ܟܬܠܢ ܙܒܢܐ ܠܫܘܐܠ̈ܐ ܘܠܣܘܕܐ، ܡܫܬܘܬܦܘ. ܐܘ ܚܕ ܟܬܠܗ ܫܘܐܠܐ ܐܘ ܢܘܗܪܐ، ܟܝܒܐ ܕܐܡܪ ܐܫܡܗ. ܐܘ ܡܦܬܚ ܐܘ ܩܘܠܐ ܕܝܕܗ. ܗܘܠ ܕܡܥܠܝܡܐ ܕܐܫܘ ܝܠܗ ܟܘܢܐ ܕܡܫܓܠܢܐ ܐܪܟܐ ܒܟܪܝܘܬܐ، ܐܫܘ ܚܠܘܦܐ ܟܢܘܫܝܘܝܐ ܟܡܝܕܝ ܙܒܢܐ ܓܠܒܐ. ܝܥܢܝ ܫܘܚܠܘܦܐ ܒܘ ܟܢܘܫܝܐ ܠܐ ܟܐܬܐ ܒܫܬܐ ܬܪܬܝ ܘܬܠܬ ܟܡܐ ܕܐܫܢ̈ܐ ܓܠܒܐ. ܐܢܐ ܗܝܪܝ ܕܐܢܐ ܦܝܩܝ ܡܩܡ 100، 110 ܐܫܢ̈ܐ، 120 ܐܫܢ̈ܐ ܒܕܠܐ ܒܟܬܘܝܬܐ ܟܡܐ ܢܗܪܝ ܐܘ ܥܡܐ. ܘܐܟܝܕ ܒ100 ܐܫܢ̈ܐ ܓܕ ܡܢܬܢ ܗܘܐ ܫܘܚܠܘܦܐ ܓܠܒܐ ܪܒܐ ܠܘ ܟܢܘܫܝܝܕܢ ܟܠܗ، ܐܠܐ ܐܘ ܩܛܠ ܥܡܐ ܕܗܘܝ، ܐܗ ܣܝܦܐ ܕܗܘܢ، ܩܛܥܐ ܐܝܗܢܐ ܐܝ ܡܬܛܘܪܢܘܬܬܐ ܒܕܘܟܬܐ، ܘܡܐܚܪܠܢ 30، 40 ܐܫܢ̈ܐ ܐܚܪ̈ܢܐ، ܘܒܕܠܢ ܒܕܝܢܐ ܡܘ ܪܝܫܢܐ ܩܚܝܬܐ. ܘܡܘܚܐ ܗܢܐ ܐܝ ܡܬܛܘܪܢܘܬܐ ܡܕܠܗ ܙܒܢܐ ܓܠܒܐ. ܘܡܕܐ ܕܟܘܕܥܝܢܐ ܝܐ ܐܢ ܐܦܟܪ ܕܝ ܟܢܘܫܬܐ ܕܥܝܪܘܬܐ ܡܬܢ ܗܘܐ، ܘܗܢܐ ܐܘ ܡܬܠܢܬܐ ܘܚܪܝܐ، ܗܢܐ ܫܘܟܪܝ ܟܪܡܘܟܠܝ ܒܩܡܫܠܘ ܕܟܬܒܐ ܠܗ ܣܘܪܐ contact بشكل direct ܥܡ ܡܡܫܬܝܠܢ̈ܐ ܕܥܝܪܘܬܐ، ܚܕ ܟܪܠܣ ܕܪܬܠܝ ܘܚܕ ܢܥܘܡ ܦܐܝܩ ܘܗܢܝ، ܗܘܝ ܠܗ ܡܥܒܕܢܘܬܐ ܪܒܬܐ ܒܘܬ ܐܣܝܣ ܕܝ ܡܬܟܣܬܐ ܒܓܘ ܕܝܗܢܐ ܕܣܘܪܝܐ. ܐܝܢܐ ܩܝܡܬܐ ܟܣܬܐ ܕܢܚܝܬܐ ܠܣܚܐ ܡܥܒܪ ܠܗ ܢܝܫܐ ܣܬܢܐ ܒܘ ܦܘܠܚܢܐ. ܟܬܒܐ ܥܠܝܡܘܬܐ ܣܬܢܐ ܡܬܟܣܐ. ܒܗܢܐ ܬܘܪܟܝܐ نفس ܕܘ ܡܕܐ، ܝܥܢܝ ܒܬܘܪܟܝܐ ܟܣܝܡܝܢܐ ܗܘܐ ܗܢܐ مسامرات ܒܥܕܬܐ، ܒܡܕܪܫܬܐ، ܟܡܚܬܝ ܗܘܐ ܒܘ ܕܘܪܐ ܕܐܢ ܢܝܫܐ ܥܠܝܡ̈ܐ. ܟܡܠܫܝ ܗܘܐ ܢܚ ܕܐܢ ܢܝܫܐ ܘܟܣܝܡܝ ܗܘܐ ܐܘ ܕܘܪܐ، ܝܥܢܝ. ܗܘܠ ܒܬܪ إنه ܒܕܠܢ ܐܚܢܐ ܒܘ ܦܘܠܚܢܐ ܘܟܚܙܝܢܐ ܥܠܝܡܘܬܐ، ܟܣܝܡܝ ܬܝܐܬܪ، ܗܫܡ ܡܕܝܬ ܒܗܢܐ ܒܐܢ ܐܫܬܝܬ ܣܝܡܐ ܠܢ ܬܝܐܬܪ ܟܬܒܐ ܠܢ ܟܡܐ ܥܠܝܡܘܬܐ ܕܒܝܢܬܝܗܝ ܟܬܒܐ ܗܢܐ ܐܝܓܠ ܣܪܢ، ܟܬܝܐ ܐܕܝܐ ܟܥܝܫܐ ܒܐܡܪܝܟܐ، ܥܡܝ ܗܘܐ ܒܘ ܗܢܐ ܒܡܕܪܫܬܐ. ܓܠ ܣܪܢ ܐܝܣ ܘܒܬܪ ܗܘܝܐ ܓܠ ܣܪܢ ܐܝܕܢ ܐܕܝܐ ܒܐܡܪܝܟܐ. ܝܥܢܝ ܟܝܬܐ ܥܠܝܡܘܬܐ ܕܗܘܢ active ܒܘ ܗܢܐ، ܒܘ ܟܢܘܫܝܐ. ܫܘܒܩܢܐ ܡܢܝ. ܙܐ ܣܘܪܬܐ ܟܡܘܢܐ؟ ܙܐ ܣܘܪܬܐ، ܐܝ. ܒܣ ܐܘ ܩܠܐ ܟܐܬܐ. ܦܐ ܐܗܢܐ ܐܝ ܡܬܛܘܪܢܘܬܐ ܟܡܝܕܐ ܙܒܢܐ، ܒܣ ܟܠܙܡ ܕܗܘܝܠܢ ܐܝ ܓܣܪܝܐ ܘܐܗ ܥܠܝܡܘܬܐ ܕܟܬܢܐ ܒܣܚܐ، ܟܠܙܡ ܡܕܘܡܝ ܕܓܘܪܫܝ ܗܫ ܥܠܝܡܘܬܐ. ܐܢܐ ܡܕ ܟܒܥܢܐ ܕܡܪܢܐ. ܬܘܕܝ. ܫܡܝܢܐ، ܬܘܕܝ ܐܠܘܟ. ܠܝܬ ܢܫܐ ܟܒܥܐ ܡܫܐܠ ܐܘ ܟܬܠܗ ܡܕܐ ܕܐܡܪ ܠܗ؟ إذا ܠܝܬ، ܐܢܐ ܟܒܥܢܐ ܡܫܐܠܢܐ ܫܘܐܠܐ إنه هل السياسة ܟܡܐܬܪܐ على إنه ܟܢܦܩܝ ܢܗܝܪ̈ܐ ܐܘ ܝܥܢܝ ܢܝܫܐ ܝܕܝܥܐ ܓܒܝܢܐ مثلًا ܒܣܘܪܝܐ ܐܘ بالعراق، مادام ܐܘ ܥܡܝܕܢ ܬܡܐ ܟܬܘܒܐ، ܝܥܢܝ 100 ܐܫܢ̈ܐ ܘܐܥܕܘ. ܫܘܒܩܢܐ، ܐܘ ܫܘܐܠܐ ܐܢܐ ܠܐ ܦܗܡܢܐ ܠܗ، ܟܝܒܚ ܡܕܥܪܬ ܠܢ ܩܚܝܬܐ. ܝܥܢܝ السياسة ܟܡܐܬܪܐ على إنه ܟܢܦܩܝ ܐܕܝܐ ܟܫܡܥܘܬܘ ܠܝ؟ ܐܠܘ؟ ܟܡܫܡܥ ܐܕܝܐ؟ ܟܡܫܡܥ. تمام. ܟܒܥܢܐ ܡܫܐܠܢܐ إنه ܐܝ سياسة ܒܘ ܕܘܟܬܐ ܕܘ ܥܡܝܕܢ ܬܡܐ ܒܣܘܪܝܐ بالعراق، هل ܡܐܬܪ ܠܗ ܐܘ ܗܘܝ ܠܗ أثر إنه ܠܐ ܢܦܩ ܢܝܫܐ ܢܗܝܪ̈ܐ ܐܘ نشطاء، ܝܥܢܝ، ܒܝܢܘ ܥܡܝܕܢ؟ ܟܝܒܝ ܕܡܓܘܒܢܐ ܗܪܟܐ. تفضل. ܐܢܐ ܘܗܢܐ ܐܘ ܫܘܐܠܐ ܝܕܥܚ. ܐܝ ܣܘܪܬܐ ܠܐ ܩܘܕܪܢܐ ܣܝܡܢܐ ܠܗ، ܒܣ ܐܘ ܩܠܐ ܟܐܬܐ. ܐܢܐ ܫܓܠܢܐ ܒܝܫܬܐ ܓܠܝܕܝ إنه ܐܝ ܡܫܝܚܝܘܬܐ ܐܝ ܕܪܒܐ ܡܐܬܪ ܠܗ ܠܓܢ ܬܦܩܐ ܐܝܗܢܐ ܝܬܘ ܠܘ ܒܝܬܘ. ܒܬܪ ܐܝ ܣܡܝܪܐ ܫܪܚ ܠܗ ܙܬܪ إنه ܗܫ ܐܘ ܦܬܟܪ ܟܐܬܐ ܡܢ ܐܪܝܣܛܘܛܠܣ، ܡܩܡ ܐܝ ܡܫܝܚܝܘܬܐ. ܒܣ ܐܢܐ ܩܕ ܣܝܡܝܢܐ مقايسة إنه ܐܕܝܢܐ ܕܡܩܡ ܕܐܚܢܐ ܕܟܬܒܐ ܠܢ، ܟܬܒܐ ܠܢ polytheism ܟܡܝܢܐ ܠܗ، ܝܥܢܝ ܐܠܗ̈ܐ ܓܠܒܐ ܟܬܒܐ ܠܢ. ܟܬܒܐ ܠܢ ܒܝܢܢ ܐܠܗܢ̈ܐ ܢܝܫ̈ܐ ܣܬܢ̈ܐ ܘܓܒܪ̈ܐ ܣܬܢ̈ܐ. ܟܬܒܐ ܠܢ ܥܫܬܪ ܘܟܬܒܐ ܠܢ ܐܝܐ ܘܟܬܒܐ ܠܢ ܗܢܝ ܐܢ ܐܠܗܝܘܬܐ، ܝܥܢܝ ܟܬܒܐ ܠܢ ܐܠܗ̈ܐ ܘܐܠܗܝܘܬܐ. ܐܠܗ̈ܐ ܓܠܒܐ. ܒܬܪ ܡܝ ܡܫܝܚܝܘܬܐ، ܗܘܝ ܠܢ ܚܕ ܐܠܗܐ، ܘܐܘ ܐܠܗܢܘ ܣܬܐ ܓܒܪܐ ܝܘ، ܠܐ ܬܝܘ ܐܬܬܐ، ܘܒܘ ܫܟܠܢܘ ܗܢܘ ܡܐܬܪ ܠܗ، ܘܒܬܪ ܐܬܝܘ ܥܕܬܝܘܬܐ، ܒܚܕܢܐ ܩܐ ܗܘܝܘ ܩܫܝܬܐ ܠܓܢ ܐܝܗܢܐ، ܐܘ ܚܝܠܐ ܕܘ ܓܒܪܐ. لأنه ܒܝ ܡܫܝܚܝܘܬܐ ܗܫ ܟܝܬܘ، ܝܥܢܝ ܐܝ ܬܠܝܬܝܘܬܐ، ܟܝܬܘ ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܟܝܬ ܝܥܢܝ ܫܟܠ ܕܘܗܢܐ، poly ܗܢܐ ܒܚܠܐ. ܒܣ ܒܝ ܥܕܬܝܘܬܐ ܠܝܬܘ، ܒܝ ܥܕܬܝܘܬܐ بالعكس، إنه ܒܣ ܚܕ ܓܒܪܐ ܟܝܬܘ هو ܟܚܟܡ ܟܠ ܡܕܐ، ܝܥܢܝ ܒܪܝܬܐ ܟܠܗ ܗܘܝ مطلق إنه ܐܘ شخص. طبعا ܐܘ ܗܢܐ، ܐܘ ܫܟܠ ܕܘ تفكيرܢܘ ܟܡܐܬܪ ܐܥܠܐ ܚܝܐ ܟܢܘܫܝܝܐ ܣܬܢ̈ܐ. إنه ܐܝ ܐܬܬܐ ܠܬܠܗ أي حق ܒܟܢܘܫܝܢܟ. ܐܝ ܦܕܐ ܕܝܗܢܐ، ܕܘ ܓܒܪܐ ܟܬ ܬܪܬܝ ܢܝܫ̈ܐ ܝܘ. حتى ܒܗܢܐ ܒܘ حقوق ܗܠ ܠܥܕܐ ܗܘ ܚܝܘ ܝܥܢܝ. ܐܢܐ ܐܙܝܢܐ ܓܒܪܢܐ ܚܕܐ ܡܢ ܣܘܪܝܐ، ܐܢܐ ܡܢ ܬܘܪܟܝܐ، ܘܝ ܐܙܝܢܐ ܓܒܪܢܐ ܚܕܐ ܡܢ ܣܘܪܝܐ. ܠܓܢ ܕܩܕܪܐ ܠܗ ܡܦܩܐ ܠܗ passport، ܛܠܒܐ ܐܢܐ ܕܡܕܥܢܐ ܠܓܢܗ. ܝܥܢܝ هي سورية، ܐܢܐ ܠܬܢܐ سوري، ܒܣ ܐܕܝܢܐ ܡܕܥܠܝ ܠܓܢ ܕܩܕܪܐ ܡܦܩܐ passport. ܝܥܢܝ طبعا ܐܩܘܐ ܢܝܢܢܝ ܐܘ ܫܟܠ ܕܘ مجتمعܢܘ ܟܡܐܬܪ علينا ܘܒܥܝܢܐ ܘܠܐ ܒܥܝܢܐ، لأن ܟܥܝܫܝܢܐ ܒܡجتمعܢܝ. ܐܝ ܣܡܝܪܐ ܣܬܢܐ ܡܪܘܐ ܠܗ إنه ܐܡ مجتمع ܕܠܚܕܪܝܢܐ ܐܝܕܐ ܒܘ ܟܡܐܬܪܝ علينا. ܗܢܐ ܡܕܐ طبيعي ܝܘ. ܘܡܕܐ ܕܩܕܪܝܢܐ ܟܝܒܢ ܥܘܕܝܢܐ ܠܓܢ ܐܝ ܡܬܛܘܪܢܘܬܐ ܒܝܢܘ ܟܢܘܫܝܕܢ، ܒܣ ܢܩܚܬ ܠܚܕܪܝܢܐ ܣܟܝܪܐ ܝܘ. ܠܪܘܢ ܡܚܕܘܬܢܘ. ܐܘ ܗܢܐ ܕܒܕܐ ܠܗ ܒܬܘܪܟܝܐ الاتحاد والترقي ܡܩܡ 110 ܫܢ̈ܐ، 130 ܫܢ̈ܐ، 140 ܫܢ̈ܐ، ܘܐܝ حركة ܕܒܕܐ ܠܗ ܩܛܠ ܠܗ ܐܡ ܡܫܝܚܝ̈ܐ ܬܡܐ، ܘܡܘܒܠ ܠܗ ܐܕ ܝܘܡܐ ܬܘܪܟܝܐ ܣܬܢܐ ܕܟܬܘܐ ܟܝܟܐ شبه secular ܡܩܡ ܠܗܢܐ ܠfundamentalist ܕܝܗܢܐ ܕܝ ܥܕܬܝܘܬܐ ܘܩܫܝܬܐ ܘܩܝܣ ܕܟܬܐ ܟܕܥܪܐ لخلف ܗܘܝ ܗܢܐ ܗܘܢ ܚܕ طالبان ܝܥܢܝ. ܘܗܢܐ ܐܝ ܡܬܛܘܪܢܘܬܐ ܒܘ شرق ܗܫ ܒܘ ܕܪܒܘܐ ܝܘ، ܚܙܝܢܐ ܗܠ ܠܝܟܘ ܟܕܙܝܐ. ܬܘܕܝ. ܣܘ ܓܒܪܝܠ. ܐܝ ܬܚܪܙܬܝܕܢ ܠܘ ܝܘܚ ܕܟܒܥܝܢܐ ܗܘܝ ܠܢ ܩܛܪ̈ܐ ܓܠܒܐ ܒܘ تكنيك ܒܩܡܝܬܘ ܥܕܘ ܒܚܪܝܬܘ. ܠܘ ܩܕܪܝܢܐ ܡܥܒܪܝܢܐ ܐܢ ܢܘܫ̈ܐ ܫܒܝܬ ܡܫܝ، ܦܐ ܟܛܠܒܝܢܐ ܫܦܩܘܢܐ ܡܢܝܟܘ، ܡܛܝܢܐ ܠܝ ܚܪܝܬܘ ܕܝ ܬܚܪܙܬܝܕܢ، ܘܟܡܝܢܐ ܬܘܕܝ ܣܓܝ ܠܐ ܡܡܠܘܢܐ ܘܠܐ ܡܫܬܘܬܦܘܢܐ ܟܠܝܗܝ، ܘܟܛܠܒܝܢܐ ܝܘܡܐ ܒܣܝܡܐ ܠܟܠܝܗܝ.